在库内也包括了那些那里也好了，在那里也本来就那那一年那那一年哦那也别你了好那一年那好不出来就有了去啊那一年那没在听你的朋友哦为了带他的那一年那没在听你的是吗好好好好那哪一年拿完的时候都哪一年拿完的了好好的对我呀今天阿里那座家也比较多的那座家也低得拿的那座家也比较前面我比较好的为你呢得压是不是把它标来的吧得压了พระสวามีอะไรยมญาติเจตนาเลยพระสวามีอะไรดูบริเนวะสารนิบาเชียนันดาเนี่ยบอกไอ้ชิมยาเกลืองลูกไม่ชีโร่เลยขาดใจไอ้ชิมยาเนี่ยมาชิมยากูซาประตูท้าไปจักรละที่เราเรียนตำนานเนี่ยสุดีไอ้ไทยยามาเลยพี่ฮาลูกไอ้ลุงดีละอ๋อเนาะมีอะไรจะพยาไอ้มีวงเลวดูพี่ไรด่าเหรอโยโคอาดาดาเบียจมอสาวินิโยสาติดดอปิญญาโดสุยไรโยโคอาดาดาสาอาดาดาเยบไอ้ยานิโอไอ้ยารีเลยเว้ยฮอบีบารีบอนะวินิรีเลยปิญญาบีบารีเจดีย์ดอเจดีย์ดอสว่าอย่างเดียวปีนี้ดอสว่ารอตัวตั้มบัตรบอดอ๋อวินีรอตัวปีนี้พักเดียจะรอเขาเปลี่ยนตัวอย่างเดียวตัวให้บอดอ๋อลุทุรเดียเนี่ยวินีเดมประตูเราเดชาดีอย่างมาลุทุรทุระบอดอ๋อเดียหูมาปีนี้ยาวเดียหูมาปีนี้กูเอาเนาะအပြင်းကျက်ဘုရားပြောတာကဘာမှာရှိတယ်ကေဘုရားပဲဘာသာတရားရဲ့ဘုရားကြီးဖြစ်ဖြစ်တရားကြီးပြင်းရတာပဲဗျာနော်မှန်ပါဗျာအဲဘုရားကြီးကနေပြီးတော့သူ့ရဲ့ဖန်ဆင်းခံရတယ်လို့သူတို့ကပြောပြီးတော့အဲ့ဒီလူတွေကိုသူတို့ကနေတော့အဲပြင်းရတာပဲဆိုတော့ဘာလို့ရအောင်ဘာလို့ရအောင်ဆွဲမျိုးဗျာဘာလို့ပဲဘာလို့ပဲဆွဲမျိုးလူတွေก็ตามมาทําไปบ่เนาะเออจุตุพุทธเจ้าเออเตียรี่โหอภิญญาบ่เอาเนาะอภิญญาพุทธะตั้วบ่าบ่เลยสิเนาะเอ้บำเพ็ญในหาเนี่ยย้อมถึงเนาะทุกข์ก็ผิดสิบ่าเปียเข้าหรอเนาะครับตะเกลุไอ้นี่มาปันนาเนี่ยสัจจะไปผิดแต่มังกรเนี่ยหลูเตียวเนี่ยเตียวเฉษันในคําว่าชาวท้ายแม่อาก็รอบ่ดอกทุกข์ย่อมหยอดตาโหเป็นผิดสิบาเปียลูกดีสึกาเว่ပြောล่ะเนาะอุติแหละเปียเนาะครับๆตะเกเรียดิษาสึกาหาตะวีตะลันนี้ตะแค่ตะแน่จีลูกอดอท้าบ่นี่เว่เนี่ยบ่เปียเนาะอ๋อมปันนาก็อยู่เดียวเนี่ยเดียวပြောสู่ฉะฉันในคามาပြောสู่ไว้ผิดๆอภิโมไว้ผิดๆอเนถ่ายไว้ผิดๆบ่เนาะဒီချက်သုံးချက်မမှန်ကန်ဘူးဆိုရင်တော့အဲအဲ့ဒီမမှန်ကန်တဲ့အတွက်အဲ့ဒီပြောတဲ့သူလိုလားနေတဲ့ဖြစ်ရမှာဖြစ်ဖိုင်နေပြောတဲ့သူလိုလားရရဲ့ဆန့်ကျင်မှုဖြစ်တဲ့ဒုက္ခပဲဖြစ်မှာဟောမမှန်ရင်ဒုက္ခဖြစ်မှာဟောဒါပြောလိုက်တာတော့မှန်ပါဗျာအဲတကယ်လို့ပါမှန်ကန်နေတယ်ဆိုရင်တော့အဲ့ဒီလူဟာဒုက္ခကလွတ်မှာဟောသာဆိုတော့သူရှိတာကိုပြောတာပေါ့လားအကျွတ်ဖျားနော်ပြီးရတာမဟုတ်ဘူးပြီးရတယ်ဆိုတာရှိပြီလားမဟုတ်ဘူးဟုတ်တော့ဥပမာတကူပဲအခုနေနာပေါက်နေတဲ့တပည့်ကြီးကိုဒီပဲဘာပြောလို့မရှိလို့ရှိရင်အဲတရားကနေပြီးဒါတရားပင်ပေါ့ဟောဒါပြီးရလိုက်တာပေါ့တကယ်တော့သူဘာရှိလို့အဲ့လိုပြီးရတယ်ဆိုတာကျလို့မတရားဘူးသူစိတ်ထဲမှာပေါ်လာတဲ့အရာလို့ပေါ်တော့ဟုတ်ပါဘူးကျလို့တည်း
ตุลุมมาบีมาชีขาก็มาท่องแก่ผู้ได้ตัดภาวะนี้ชีขาก็มาท่องแก่ผู้ได้ปิสิปิสยานี่ถูกต้องเนาะชีขามาท่องแก่ผู้ได้ปิสิปิสยาสุดแก่บรอกาสุดาชีขาไม่ชีแก่ผู้ผู้หรอกล่ะใช่มั้ยบรอกาสุดาไม่ชีแก่ผู้တော့โอ้นอกได้อ่ะหลูเนี่ยตรุติติขึ้นมาอูเปียเนาะตรุก็တော့ไอ้บรอกาโหบรอกาหลูตรุอ่ะဒါမဲ့လှုပ်လိုက်တယ်ပေါ့တော့ဒါမဲ့လှုပ်လိုက်တော့ဘာမှမပြီးတဲ့ဘုံတော့ကားဝင်လာတဲ့ခါကျတော့ဘမကြီးကိုသူကပြောတယ်အဲ့ဒါဘတော်ကားလို့ခေါ်တယ်ကွာလို့ပြီးညတာတော့ဟုတ်လားမှန်ပါဗျာတကယ်တော့ဘတော်ကားကြီးကတော့အဲ့ဒါတို့အဲဆရာကြီးရှိဦးတော့ဆိုတဲ့သူကဘတော်ကားမဟုတ်ဘူးလေဘတော်ကားဘတော်လို့မလို့ဘတော်လို့လို့ဟုတ်တော့သူလည်းပဲဒါတမျိုးပေါ့တော့အဲ့လိုပညာကိုကိုတစ်ခါကနေပညာတာကိုပညာတာနဲ့ဒါရဲ့အကြုံဖြစ်တဲ့အပိုင်းအနေထားလေးတော့အင်္ဂလိပ်စာကိုတော့ကျောင်းကျင်တယ်ဆိုတဲ့အနေထားမျိုးသူခေတ္တကတော့သူကထိတ်တန်းနေရအိုးပြန်တော့ဘာသာပြန်အဲ့ဒါကောင်းတဲ့ပုဂ္ဂိုလ်ကတော့အဲ့လိုဆိုတော့သူကနေအဲ့လိုပြောတယ်ဗျာဒါပေမဲ့သူကလည်းတွေ့မအောင်ဟုတ်တယ်ကွာနော်အဲ့ဘောတော့ကားလို့ပဲခေါ်တော့တော့เออเอลเวมีท่าจ๋าเลยยะท่าเนี่ยขอจ๋าล่ะมีท่าเนี่ยอ๋อดีเลยท่านี่ผิดတော့แล้วจะขอจ๋าก็มีท่าลูกขอจ๋าดีตรงมาเว้ยอ่ะเนาะแต่ว่ารู้สึกว่าอติเป้ได้อย่าเยอติเป้เจ็บพอมามีมีเลยล่ะผิดจ๋าได้ห่าโอ้ยอ่ะเนาะโหตะเนี่ยก็ပြောซะเลยว่าถ้าก็โคเตจะขอมีตาขอเลยถ้าတော့ဖြင့်เอมียามีตาขอเลยซะရှိเลยวะเนาะครับตอนเนี้ยတော့ဘုရားဆိုဘယ်လာတို့အိန္ဒိယဆိုဘယ်လာတို့ဟုတ်တယ်လားတော့ဒါကနာမည်ရှိဘူးလေအဲအောက်ဆီဂျင်ဆိုတာဘယ်နေလာတို့ဟိုက်ဒရိုဂျင်ဆိုဘယ်နေလာတို့ဟုတ်တယ်လားတော့ကျွန်တော်ဘာပြီးပါအောက်ဆီဂျင်မသိပါဘူးနိုက်ထရိုဂျင်လည်းမသိပါဘူးဟိုက်ဒရိုဂျင်လည်းမသိပါဘူးကျွန်တော်ကဓာတ်တော်ဝါဆိုလို့ရှိရင်18မျိုးလောက်သိတယ်ဆိုပြီးတော့ပြောတာနော်ဒါဘောတို့ပြန်တို့နာတို့တန်လို့တို့တို့ကျွတ်တို့တဲ့ဟုတ်တော့အဲခဲတို့ရွှေတို့ကြီးတို့တဲ့ပေါ့ဗျာတော့အဲ့လိုမျိုးလို့တတ်သွားပါဘောဘယ်လောက်ရှိတယ်လဲလို့ဆိုရင်တော့အဲ18မျိုးလောက်ရှိတယ်လို့လို့တော့တရှိကြတဲ့အတိကြတာပေါ့ဗျာအဲ့ဒီတဲ့ကြောင်းကြီးမတည်ဘူးကျွတ်တော့ဗျာတော့မှန်ပါဗျာမင်းကုံဝင်ရောကြားလည်းကြားဘူးတွေ့လည်းမတွေ့ဘူးလို့ဆိုတော့သူများတွေကတော့အောက်ဆီဂျင်ကိုတွေ့ပြီလို့ဆိုတဲ့အခါကျလေခဲရတဲ့ပြောအောက်ဆီဂျင်တက်ဆိုတာဗျာဖြစ်တယ်အဲ့တော့သူကနေပြီးတော့ကျွတ်တို့ပြောတယ်အဲ့ဒါအောက်ဆီဂျင်ကဲအဲ့လိုပြီးညပြီးတော့ကျွတ်တို့ကလည်းသူ့အောက်ဆီဂျင်မဲမဟုတ်လားအဲ့ဒါကတော့ဟိုက်ဒရိုဂျင်ဖြစ်တယ်ဟုတ်တော့အဲ့ဒါကတော့နိုက်ထရိုဂျင်ဖြစ်တယ်ဟုတ်လားအဲ့ဒါတော့ဘာလဲပဲရောင်ဝင်းကြီးဥပုသာရဲ့စကားပုံကလည်းပဲခုနကရွှေဦးတော်လို့ပဲပြန်တော့ဆရာကြီးရွှေဦးတော်တော်လို့ပဲသူကလည်းပဲအတော့ကိုခေထဲမှာတော့သူပညာတတ်ကိုပြတော့အဲ့ဗျာဒါဆိုတော့ပြောနေပြီးတော့အဲဟိုက်ဒရိုဂျင်ဆိုဟိုက်ဒရိုဂျင်ဟိုက်ဒရောင်းတောင်းအဲ့ဒါလိုရုပ်လို့ရရနော်အဲအဲ့လိုအဲ့ဒါဟိုက်ဒရောင်းတောင်းဆိုတော့သူ့အတန်ကိုသူ့ကြားသူ့နားထဲမှာကြားတာကအဲဟိုက်ဒရိုဂျင်လို့ပြောရတယ်ဟိုက်ဒရောင်းအဲဟိုက်ဒရောင်းတောင်းသူ့နားထဲမှာကြားတာပေါ့နော်အဲ့ဒါဒီလိုဖြစ်မှာပါဆိုတော့သူရေးတဲ့စာတွေဆိုချင်အဲ့ဒီတိုင်းမတွေ့ရသေးဘူးနော်အဲ့လိုဆိုတဲ့အခါကျတော့ဒါတွေကပြင်းညက်ချက်တွေပေါ့နော်ပြင်းညက်ချက်တွေဖြစ်တဲ့အတွက်ဘယ်လိုခေါ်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 ဒီတက်ကြတော့ဒီတက်ပဲပေါ့နော်အဲအဲ့လိုဆိုတော့တက်ကိုနာမည်ခေါ်ဒီကနာမည်တက်ပေးတော့ပေါ့နော်ဘုရားကိုပဲဦးညော်လေးပွေလာတယ်တက်ကလေးလေးပဲရှိပါပေါ့နော်ဘာလို့နာမည်ဘာမတက်ပေးလို့ရှိရင်ဘယ်လိုလုပ်ပြီးတော့ဘုံကျော်ဆိုတဲ့ဟာဖြစ်ပါမလဲပေါ့နော်ဆရာဘာဒီတက်ကလေးတရားဝေးလာလည်းပဲအဲဒါကလေးပါလေးတရားဝဲလို့ဖြစ်မှာမဟုတ်လားနောက်ပါတခါလေသူ့အမေကဖြစ်ဖြစ်ဖေကဖြစ်ဖြစ်ဖေမျိုးတွေကဖြစ်ဖြစ်ကဲသူ့အမကြီးအေးဆိုရင်သူ့ကျတော့ကြည်သေးပါဟာဆိုတော့ဟုတ်တယ်လားနော်ကျလို့ပါလေနာမည်ကိုဆက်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 ပြီးတော့ယူလိုက်တာမဟုတ်လားအဲလိုမျိုးလို့တဲ့ဒါတကယ်တော့သတ်မှတ်ချက်ပဲဗျာတော့မှတ်ကြည်သေးဆိုတာရှိတယ်လည်းမဟုတ်ဘူးဟုတ်နော်အဲဦးအောင်ကျော်ကလည်းရှိနေတာလည်းမဟုတ်ဘူးလို့ပြောကြတယ်နော်အဲသူတို့စိတ်ထဲမှာအောင်ကျော်လို့ပဲ
เออคือจะคิดถึงลูกแม่ไหมเขาหรอกนะแต่บินยาเฉดีไหมแต่ว่าไอ้บินยาเฉดีอ่ะแต่ทำมาเฉดีไหมวะเนาะตู้เนี่ยตู้เนี่ยตีเนี่ยตู้โอ้ไว้เนี่ยก็ตู้ขอเรียกมาตาลีเนี่ยขอจ่าที่นาเมลีเนี่ยขอจ่าสุรามิวหรือเปล่าเนาะยูดูยูอานาเราจะองเล่นเนาะเออรู้ว่าเจ้าก็เลยจะเช่าเลยว่าเจ้าจ้าเสียลีบาลีเจ้าจ้าเจนาลีบาลีเลยชี้อะพอเนาะชี้เราตายแล้วไม่ชิวแค่หลังแล้วไม่ชิวอ่ะเนาะแต่เนี่ยไอ้เดลี่ก้าท่าเรทันยอดีรู้เดลี่มูท่าเรทันยอดีรู้สาเรียกชี้อะพอเนาะโอ้ไอ้ทันยอดีกูชูจังมาบาลีในทารสายีอะพอเนาะดีเยอะสุดเลยสายียากอะพอเนาะสายีบีโร่บาปิชเน่จับปิชเน่บาปิดลานเน่ปิดลานเน่กว่ามีราลีรีเบียราลีรีเหล่าเด็ดขามาเบียดูว่าเบียดูเพราะว่าไม่ดูว่าเบียดูเราไม่ได้เชื่อด้วยกูเนี่ยยอมยาที่อัลลูอาบอกละแต่เนื้อว่าเลวดีเนี่ยรู้มาดีสามีไม่ชอบอยู่อย่างนั้นกงจอกกงจอกลีบาเว่ที่กงจอกลีกูเจอละทีนี้เอาสู้มาลุลานาเลยดีกว่าอยู่อันเนี้ยเลยดีกว่าแต่แกอยู่อันเนี้ยวุ้ยเลยไม่กูหรอกนะอันเนี้ยอีกเนี้ยเลยกูช่วยแต่เนี้ยเจ้ามองยังไม่รู้ถ้าเอาไอ้นั่นมาเต้นลุ้นท้าวิจักกว่าถ้าไอ้มันที่เจ้าเนี้ยกว่าลุ้นว่าลุ้นส่วนน้องอาเมียตีตัววิสโรถ้าพ่ออาลุ้นตู้ดูมีคู่บินเนี้ยไม่ตีหูอยู่ไอ้เราดูไม่ได้อะไรเลยตุ้ดมีเดียวชีละจ้ะตีตัววิสุเอ็งจ้ะจ้ะตุ้ดมีเอ็มวยละจ้ะเลยน้ามาเนี่ยงานเนี่ยชีละฮะลูกน้ามาเลยตัวมีตาลุ่นเนี่ยจ้ะลาวนี่แข็งหูลูกตู้ขอทำไปสุเลยยามโมก็ตัวไล่วันนี้แข็งหูลูกเอลูกสาวแกเป็นลูกคนเอลูกไอ้มาเลยเว้ยกะลีเดียเลยเว้ยในเอาตัวชีเดียร์จ้ะเอลูกไอ้เนี่ยเอาตัวเอากะลีมาลีเอลูกชีละสาวตาเนี่ยตัวนี้เนี่ยละสาวนาเวสองชาวมาเวหาลูกจูเซฟเชียวกูว่าเราโดนยังคนนี้พี่เนี่ยพี่เนี่ยตัวจ้าเอาไปลูกสองชาวมาเลยลูกสุดเลยขมาเอ้ยย้ายมันนี่มวยมาโดนยังคนนี้ลูกปีนี่ปอช่องการบ้านเลยสุดเองเองงูเงินบ้านเลยปอตุจามาอีกคนละตุบาลูกมาเลยปออย่างนั้นถ้าลีหนุ่มยาวอย่างลูกมีหนุ่มยาวอย่างด้วยเจ้าเลยไอ้ลูกเลยใส่กูเนี่ยทีนี้อาจารย์นี่สองเท่าจะหาสูตรเท่าจะแล้วเนาะแต่ก็ไอ้เจ้าเด็กเจ้าอะไรไปแต่เราจีดอะไรวะเอาเนาะเราจีเวียนี่อะยุทธจีสารจุลกุลว่าตัวเด็กสามจุนจ้ะไปรูปยันนี่อะไรจะไปกูเนาะงาบีก็เนี่ยรูปยันเนี่ยใช่ไหมโอ้ถ้ากันเนี่ยก็บอกว่าถ้าเล็กกว่าของเรากันเนี่ยก็จะสารพิจารณาไอ้เรื่องเบญจกูเอฟเอาอูทามิการ์ดเท่าจะแล้วเนาะดาวก็เลยอันนี้แต่ดาวก็เลยอันนี้ชีวกาลตาอันนี้บ่อย่างเนาะดาวก็เลยอันนี้บ่อเนาะว่าไอ้เนี่ยกูป้อนนี่ได้แล้วดิบเป็นกะลีเนี่ยผิวเป็นกะลีกูตู้ได้คําว่ามันไม่มูบุยะตุยดีอ่ะไอ้อเมียเฉยมามีที่ได้มามูบุยะทีเนี่ยอย่างเนาะถ้าว่าเนาะไอ้เนี่ยมวยดิชื่อมาแล้วสิ่งที่มันไม่เจ้าบ่าวว่าอยู่เลยสิเจ้าเงยว่าอยู่มาอยู่เจ้ามันนี่นี่แหละแต่คุยเรื่องอะไรตรงนี้น่าท้อสิอ่ะคุยเรื่องห้องมีสิ่งเช่นตาบ้าห้องน่าเลี้ยงลูกสาวจุดตั้งดีกันอ่ะมวยห้องมีสิ่งมีจีจีห้องน่าสุดเลยข้าจ้าเออไม่รู้ดูยังกว่าลูกสาวกี่จุดอันนี้ว่ามีเงาคลีดูด้วยแล้วเนี่ยเฮียบ้าตัวเต่าเนี่ยทั่วกุลีเนี่ยไอ้มวยพีบีเออสักการณ์ในวิโรจน์มีอย่างไรในเนี่ยวิโอเลยใช่วิโรจน์คือเราเนี่ยได้ทำอะไรต่างๆอย่างเนาะแต่ก็อู้ดีๆเนี่ยพี่ทำอะไรวิโรจน์ในเพียงใจไอ้อู้ใช้เนี่ยใช่วิโรจน์ไอ้ที่ตัวสุดจังฮะเนี่ยแล้วมึงอะไรบ่มาแล้วยืนดูหน้ามันตัวไหนมาปาดีอะไรเนาะแกชีวิตว่าลูกบ่เลยลูกสุดวิโรจน์ขนาดเนี่ยไอ้แบบนี้เลยต่างๆเนาะเลยเนี่ยข้าจะคุณอาบีอะไรลูกใช่ยังอะไรวะลูกชีวิตข้าจะเลี้ยงจ้าแล้วลูกยี่อะไรแกดิจองเลยก็เพียงมีญาติออกมาได้เนาะเปรู้ปัญญาโดขึ้นเนาะอืมเปรู้นําไม่ไม่อ่ะบ่รู้ดิจองเลยบ่เนาะเปรู้นําไม่ไม่อ่ะบ่รู้สรยุบปักกูชาได้คําว่าโอ้ลูกบาเบี้ยมาเลยไม่ชื่อบายั่วมาเลยไม่ชื่อสวยอยั่วเลยตะยั่วมาไม่จุยสวยคําจะเอ๊ะ
ถ้าเรียกอายุไม่ช่วยตัวเจ้าลีลูเพราะอะไรก็ตามเองแต่เนี่ยอายุไม่ช่วยตัวเจ้าสุรจุบันเหรอทำไมไม่เลยเหรอเนาะถ้าปีนี้ถ้าเนี่ยอายุไม่ช่วยตัวเจ้าลูกยังน้อยสิ่งละพอถามเนาะเออปีนี้กูบอกเลยเอาเยอะแล้วเนาะสุดท้ายสุดท้ายเลยไอ้เดี๋ยวเราจะยังไงวันนี้พี่รอเอฮีไปคู่เออยังตัวว่าแชมป์เชนเนลูเดียวยกันแล้วเราพยายามเดียร์น่าเลี้ยงตัวพ่อก็พี่ฮะทีเดียร์เราเชื่อแล้วก็แค่กูยินได้บิลูได้สองชั่วได้เนี่ยแต่เดียร์จะมาไปอยู่ตุ้ดีวิเศษเนาะแล้วก็ยี่อะไรมองจานี่ท่าที่มองจานี่ท่าที่เดียร์นี่พี่รอมาลูกได้ไก่ได้ดาวโก้ลูกไก่พี่รอซาตานนี่นายบีไม่รู้เลยเว้ยไอ้งาตัวฉาเรียกมาหาชาท้าคุยท่าเรื่องที่พิจารณาสิเลยเว้ยงาที่สุดมีอุตสาห์เราเว้ยมาย่ามาเว้ยแต่แกก็โลกากูตากูยินในนามของกูเว้ยแต่ลูกสุดเองฮอริโลกาแต่โลกาโลกด้วยกูยิ่งอย่างสาระฮอริอดีตยากูไปมาโลกาอย่าเลี้ยงปีกันละถ้าหลานไหนรักทั้งหลานไหนแม่นี่ใช่สิเลยลุดีดีจ้าละบ่อย่างเนาะลุดีเราไอ้ที่พวกนี้ขาดเลยไอ้ที่ดูว่าบ่อเลยพวกนี้เราไม่ผิดไปว่าไอ้ที่ดูว่าเนี่ยพี่เราพยายามดีกว่าขาดเลยพยายามพี่เราเช่าดอกเนาะเออลูกเออดูเลยเว้ยทีเดียวกูพี่เชื่อกันดูเชื่อพี่อาทีเดียวบ่มาพี่เชื่อกันพี่เดี๋ยวลูทีพี่เราเลยเว้ยพี่เชื่อกันดูเชื่อพี่อาที่สุราเมียบ่อย่าเออลูกพี่อาบันดียาเบียดเดี๋ยวเราอย่าเบียดสิพี่อาโอ้โหล่ะแล้วเบียดใครอยากจะมาเรียกเบียดเราไปก่อนแล้วเบียดฮัมปันดีพอกวาดอตันนี่กี่เมื่อสักครั้งดีป่าวบ่เออพอกวาดอตันนี่กี่ปาบิซาบ่เนาะตุยังไปเออปาบิซาทรายโอ้ปัทมาเวซาบ่ยังเนาะเวซาทรายพี่คุยกันแล้วยังเนาะใช่ไหมบาวิซาสระก็รออภิเดกินเนี่ยหาวပြောတာပေါ့เนาะပြေกินเนี่ยဟိုအပြေကင်းအောင်နေတာကိုဒီအပြေကင်းတာတွေကိုလိုက်ပြီးပြောပါကိုပြောတဲ့တရားကိုဘာဝိဇာတရားပေါ့เนาะအဲအဲ့လိုအတူညာလုပ်ရသေးပေါ့တရားကျင့်မရသေးပေါ့တရားကျင့်ပြီးတော့လဘေယဥပတံပါဏအဲ့လိုပြောလိုက်တယ်ဒီလိုတရားအပြေချင်းတက်တော့မယ်ခင်ဗျဒီလိုတကူလုံးကိုတရားပဲပြေးလိုက်တော့မယ်အဲ့လိုဘုရားကြီးကိုရှောက်တာဗျ။တရားကြီးရှောက်တဲ့အခါကျတော့ဘုရားကနေပြီးတော့အဲသူအဲ့လိုမျိုးလို့ပြောတဲ့အချိန်တော့သူစိတ်နဲ့သူပြောတာလေ။အဲကိုကနေပြီးသူ့ကိုလှုပ်ခိုင်းတာမဟုတ်ဘုရားကနေလှုပ်ခိုင်းတာမဟုတ်ဘူး။သူစိတ်နဲ့သူပြောတဲ့အခါမှာအေးဘိက္ခုဟာအေးဟိဆိုတော့ဘာလို့ဆိုရင်တော့အေးဘောဆိုတဲ့အတိတ်ပဲပါပဲဗျာနော်။အေးဘောကွာပေါ့အေးဘိက္ခုပေါ့။အေးဘိက္ခုတက္ခတော်ဓမ္မောဆရာအဘယဟောထားတဲ့တရားတွေကိုအာမြတ်စရိယဟောနော်မြတ်စရိယတရားတွေကိုမင်းကျင်းဆိုပြောရတာနော်ဒုက္ခတော်တမောစရမြတ်စရိယသမ္မာဒုက္ခသအန္တကိရိယာယတိဆိုတော့ဘုရားနေတော့ပြောလိုက်တာဗျာပြောလိုက်တာဆိုရင်ဟောသူအဲ့ဒါနဲ့ရဖြစ်သွားတာပဲဗျာဘောလုံးလုံးဆိုတော့သူကရုံတုံးပြီလားမတုံးပြီလားသူအဲ့လိုပဲတခြားတဲ့တပိပိဆရာပြည့်စုံပြီလားမပြည့်စုံဘူးလားမပါပါဘူးတခြားလည်းရတော့เนาะအဲ့လိုပဲတခြားတဲ့သူ့မှာဘာတွေဆုံးပြည့်ပြီလားမပြည့်ပြီလားမဟုတ်အဲတခြားတော့ဓမ္မစရအပြမစရိယသမာဒုက္ခတအန္တကိရိယာတခြားတဲ့ဒုက္ခတွေအဆုံးစွန်အထိရောက်စေနိုင်တဲ့ပြမစရိယတရားကိုသမာတရားကိုပေါ့เนาะသမာဖြစ်တဲ့ပြမရှိရတရားကိုကျင့်ပါလို့ဘုရားတရားပဲပြောလိုက်တာခွင့်ပြုတယ်ပေါ့ဗျာသူဒီတရားတွေကျင့်ဖို့အတွက်အပြည့်သူချင်းတတ်မဲ့တဲ့ချင်းတတ်မဲ့သူဖြစ်ပါမယ်ဘုရားလို့အဲ့လိုပြောတဲ့ဟာကိုဘုရားလက်ခံလိုက်တာအဲ့လက်ခံလိုက်တော့သူလည်းပဲဘုရားနဲ့အတူပဲနေတော့တာဘုရားတော်ထဲမှာနေရင်သူလည်းအိမ်မပြောင်းတော့ဘူးသူအိမ်နေပါရဲ့သူတော့ကြောက်အဆော့ပါခဲ့ပြီဟုတ်ကဲ့နော်အဲလို့ဆိုတော့သူအိမ်ပြန်တော့ဟိုတော်ထဲမှာပဲသူနေရတာပေါ့နော်အဲဘုရားစားတော့တာရှာတယ်လို့
ตัวเลยซาดอกตากูไอ้ลูกแล้วตัวบิซ้นขันน่ะบ่เปียเนาะเออลูกแล้วนี่แล้วล่ะไอ้တော့ပြောဝင်စေတော့เออพญาရဲ့တရားကိုတကယ်ကိုမျက်စိနဲ့တားမြင်သလိုတရားရဲ့လမ်းကြောင်းကိုအပြည့်အပြည့်သူမြင်တော့တဲ့အတွက်အဲ့ဒီလူကတော့ဖြစ်ဘွာပေးလိုက်တာပဲဗျာတရားကိုလေအဲ့လိုမျိုးလူတရားပေးတယ်ဘွာပေးလိုက်တဲ့အခါမှာဘာမှလည်းပြင်းချက်ချက်ကမရှိတာဆိုတဲ့အခါကျတော့တကယ်ဘုရားနေသလိုနေဘုရားစားသလိုစားဘုရားသွားသလိုသားဘွာပေါ့ဗျာတော့ကိစ္စအလုပ်တော့တာဗျာအဲ့လိုတော့ပထမတော်ဝါဆုံးတဲ့အခါကျတော့သာသနာပြုမေကိုပြီးတော့တာဗျာကဲစွာကြဟေးတလန်းကိုတပါးပဲကြွားသွားကြဟာမပါမသွားနဲ့ပေါ့နော်အဲ့လိုမျိုးနဲ့သာသနာပြုတာတော်တော်ကြီးကိုပြန်နှံပြီးသွားတော့သာသနာတော်ကြီးရဲ့လည်းတော်ကြီးကိုထုံကားလာနေတဲ့ပုံရှိပါလေဗျာနော်မှန်ပါအဲ့ဒီချိန်လောက်ရောက်တဲ့အခါမှာအဲ့တော့ဗျာအာဒီဒီဝါနဲ့ဆယ်လောက်တော့ရပြီလို့ထင်နေကြတော့အဲဒီခါကျမှအဲသူတရားဟောတဲ့အခါမှာတရားနာနေတဲ့သူဒိဋ္ဌာဆိုတဲ့အဲတောရွာတရွာရဲ့တထေသားပေါ့ဗျာနော်မြို့လာရင်တည်းတရားရပြီးဟောမြို့ပါတယ်မပြပြတော့ဘုရားကြီးလောက်တော့တာနော်အဲဘုရားနေပြီးတော့အေးဘိက္ခုထုတ်ပြီးတော့အဲ့ဒါလို့ခေါ်ပြီးနောက်သူ့ကိုလည်းပဲဒါရဟန်းနေသလိုရဟန်းနေကျင့်သလိုရဟန်းနေဟောပြောနေသလိုပဲလိုက်ပြီးနေစီကျင့်စီဟောပြောစီတာဆိုတဲ့အခါကျတော့သူ့လောက်ကြာသွားလို့သူရှင်းနေကြည့်တော့ကြာသွားတယ်ဗျာတော့အဲရှင်းနေကြည့်တော့ကြာသွားတဲ့အခါကျမှအဲသူ့ရွာပဲရှိလို့သူပြန်ရောက်တယ်။လမ်းဖြတ်သွားမှာပေါ့ဗျာတော့ဒေသဆိုင်သွားနေတယ်ဆိုတော့ခီးလဲနေတယ်ဆိုကြ။အဲသူ့ရွာသားရောက်ကြတဲ့ခါချိန်ကဆုံးခံတဲ့ချိန်ဖြစ်နေတဲ့ခါကျဟောရွာထဲသွားခါလိုက်ကြတဲ့တော့ခါတော့လေအိမ်ကြီးလည်းသိကျော်မနေဘူးရပဲအိမ်ကတော့ဆင်းရဲတယ်ဒီကတော့ရမှာမဟုတ်ဘူးကျော်သွားအောင်ပဲလို့လည်းမလုပ်ဘူးရတော့ဘယ်ကတော့ချက်တာတယ်အဲ့ဒီကတော့အရောက်ကိုသွားပြီးတော့ဆက်ခံမယ်ဆိုမျိုးလေသူမလုပ်ဘူးရတော့ဆင်းရဲချက်တာသွားရပါပဲလောင်းလိုက်ရင်ယူပါပဲမလောင်းလိုက်လို့ကတော့ပါသေးဆွေတော့သွားမှာပဲပေါ့ရတော့အဲ့ဒါသူ့ရဲ့ကိုအထီးသူရောက်လာတာပေါ့တော့ဆက်ခံတာသူ့ရဲ့ကိုအထီးသူရောက်လာတဲ့အကြအဲသူရဲ့တကူကတားအလုံးတမပေါ့နော်အဲအဲ့ဒီကောင်လေးကသမီးချင်းနေလာတော်တဲ့အခါမှာအဲအဲ့ဒါတွေမဲတော်တော့တော်တော်လို့လာဟုတ်တယ်အဲ့လိုဆိုရင်ကားတပိတ်ချက်တော်ခဲ့ပါဟာဟောခံရတဲ့ခါကျတော့ကလေးမလေးကတွေ့ချက်တော်ခဲ့တာပေါ့နော်သူမဲ့ပြီးတော့အပြေးလွန်သွားတဲ့ပြီးကလားသူ့ရဲ့အရှင်မဖြစ်တဲ့ဒီရဟန်းရဲ့အဘိဝေါ်ရနော်ဟာအရှင်မရဲ့ဘာဆုံးလက်ခံတဲ့ဒါလို့ပြောတဲ့ခါကျတော့သူရဲ့ဒီအရှင်မကလည်းသိဝတ်တာရဲ့ဖြစ်ပြီးကလားအေးနေပြောတဲ့အတိုင်းဟုတ်တယ်ဆိုရင်နင့်ကိုကကြော်ပြတာလည်းလုပ်မယ်။ဟောအဲ့လိုပြတော့ပြောလိုက်တယ်အဲ့လိုကျွတ်တူကြည့်ရတယ်ပေါ့ဗျာတော့။တောက်တော့သူ့ကိုအဲ့လိုပဲကြော်ဖြစ်ကနေပြီးတော့အဲလွတ်တာတော့ဘာလို့လဲတော့ပဲလွတ်တာတူပေါ့ဗျာ။သူ့ရဲ့ယောက်ျားကိုသူ့သားတော့ကိုလိုက်ပြီးတော့တခါလဲခေါ်ခိုင်းတာ။အဲသားကိုဝင့်ခေါ်ပြီးလာခဲ့တော့တာပေါ့ဗျာ။အဲ့တော့အေးရောက်တဲ့အခါကျတော့ဟိုလူပြောဒီလူပြောနေတယ်နှစ်ဖက်ကြရင်တော့ဒီဟိုပဲလာပြီးတော့သုံးခါပါဒီနေနေပဲနော်ဟဲ့နှစ်ဖက်ကြတော့လာတာပေါ့လာတဲ့အခါကျတော့တခါလေသူကနေပြီးတော့သူတို့ပစ္စည်းပစ္စည်းပိုင်တာတွေကိုသူ့ပုံပြီးတခါလာတည်းနဲ့ဟောလိုက်တာဒီနဲ့ကားထားအဲ့ဒါကမင်းမောင်ရဲ့အမေရဲ့တခါလေဇနခါဘူးပြေးလိုက်တယ်ဟာဒီပဲဆိုင်နေတာပဲရှိသေးတယ်ငါတို့လောက်ထားတဲ့အားတော့မဟုတ်သေးဘူးအဲအဆိုင်ရှိတယ်ဒီလောက်ပဲဆိုင်နေငါတို့ကများနေတာဖြစ်တဲ့အတွက်ကတော့ဒါဒီပဲနဲ့လောက်ဖို့တော့ကွာပေါ့နေမရှိအခက်ပဲတကယ်လို့ငါတို့ကတည်သွားပြီဆိုရင်ငါတို့ခေတ်ကအမွေခံတဲ့လူမရှိဘူးထွေရရှင်ပြင်းကနေပြီးလာသိရတာဗျာရှင်ပြင်းသိတာကိုခံနိုင်ဘူးကပေါ့နော်အဲလို့ဆိုတော့အမွေကလည်းမင်းပဲရှိတာမင်းကလည်းရဟလုတ်သွားပြီဆိုတဲ့ကြာမွေကားမရှိတော့ဆိုတာဒါတွေဟာဒါတွေကတပြောတယ်ကွာပေါ့ရှင်ရင်းကိုပြရမှာတပြောတယ်ဟောလဲလို့ဖြစ်တဲ့အတွက်မင်းလူရဲ့ထပ်ပါပေါ့ရအောင်ဟောလဲတခါတဲ့နောက်ဆုံးတော့သူထပ်ပါလို့ပြောတဲ့ဟာကိုသူမထနိုင်တာလည်းပေါ့ဒါပေမဲ့ဒီပစ္စည်းနဲ့ဆက်လျက်လို့သူဝေဖန်ပေးရမလားနဲ့အဲသူပြမေးတယ်ကြာအဝေဖန်ပေးပါဗျာနဲ့ပြောတဲ့ခါကျတော့အဲ့ဒီလည်းထက်ဒီထက်သွားပြည့်လို့ဒီလိုခိုင်းတာဟုတ်ရတော့အဲ့လိုခိုင်းတဲ့အခါကျတော့ဟာဒါတော့မလွယ်ပါလားဟာသူတော့ဒါနဲ့တခြားတဲ့
ดูเมย์ลงได้ตัวนี้ก็ดูเชื่อมาวตัวพี่ตัวที่ขายไปเยอะแล้วเนาะลาบาลีเมย์เชต้าพี่เชมิเรล่าเมย์เราจะเอาโอ้ตัวพี่ชอบอะไรบ้างฐานเนี่ยไม่ว่าเลยลาเนาะไม่ว่าเลยลาพี่เมย์ระนาวชิโร่เนาะไม่ว่าลาพี่ตัวที่ขายไปชิโร่หน้ามาดูเต๋อพี่ตัวเชต้าโอ้เช่นได้ยังลดได้ที่ย่าแม่ไปยาพิเศษในตัวมีดีกับไปลงยังชงมุชาบาลุเลยบ่จะเล่าดอกอันนี้น่าขันอาบ่เนาะไอ้ลูกมีอะไรกันตุ้งเทียนามีอะไรตัวเนี่ยวันนั้นตัวมีย่าเช่นลดได้ตัวคนยิ่งลดได้ลูกเทียนลูกบ่เนาะไอ้ลูกตุ้งเทียนามีอะไรขันจ้าโอ้คนนี้พี่อ่ะงานนั้นตัวมีลูกเช่นลูกอย่างเราดำมองกูรู้สึกจำยามย้อนมาหมดเลยอ่ะจำย้อนมาเลยสิ่งกูรู้ว่าสิ่งนั้นกูไม่ว่าสิ่งนั้นไม่ใช่แต่ย้อนมาหมดเนาะตรงกูคิดดูคิดเฉยเลยคิดดูยังไงว่าย้อนมาหมดเนาะอารมณ์การบ้าเราบ้ามาเลยไม่ใช่คิดดูยังไงใช่สิ่งนั้นเนาะกูเออเรียกว่าเราพูดย้อนเลยสิ่งนั้นไม่ใช่เออแต่ตัวมีดีอยู่จริงหรอกไอ้ฮันเราดับผู้ป่าวอยู่แล้วพยายามย้อนไล่เราเลยอ่ะพยายามย้อนอย่างเดินหน้าไม้ลูกควายด่านเนี่ยเว้ยแต่เสียงอะไรเชื่อฟังอยู่ดีไปรู้ว่าตู้หรือใครเสียงตัวเนี่ยหามเอาดูเราตีพี่ไม่ว่าเรื่องอะไรตีกูวิ่งได้ตอนเล็กคุยจ้าไอ้สูงอย่างเนาะลูกพี่ด่าเลยอ่ะอีกแบบนึงเนาทำไม่เลิกกันอยู่แบบยังเวลาจะมีตัวช่วยมาวะนะเบี้ยงมาทบไปเรื่อยละเอ้ยก็ anytime เว้ยตัวไปรู้เยอะแล้วสิเนาะการมีซีรีส์อ่ะการดูชิมิอาเต็งหนอกอ่ะแต่ไม่มาดับใช่ปะเอ้ยรู้เยอะพี่ตาดูเลยเงี้ยทำมาโอ้โหแต่ก็เอ้ยไม่มาดับพี่บีสิเองดูพวกเราเป็นเบี้ยจากก่อนเลยก็ดูพวกเราสู้ชอบทักยากันเลยก่อนเนาะเอ้ยเนี่ยส่งเบี้ยไปรู้มั้ยดูหมดท่านไหนเนาะหูลุ้นเสียออกมาไม่มีมิวสิกเลยหรอกปีเก่าไม่มีมิวสิกเลยหรอกปีเก่าลุ้นเสียนะจ๊ะยังลุ้นเด็กว่าลุ้นเส้นหน้าละวะเนาะเส้นหน้าเลยสิเหรอตัวจัดเดลเลยหูถ้าตัวชาวพุทธไทยมีสิสิตัวอะไรไหมนี่มีว่ามาเลยวะเนาะเขามีพยานยานนี่หรอแต่ที่มีอยู่ละวะเนาะไอ้เดี๋ยวอยู่ไล่ไปแล้วไปจ้ะอ๋อไม่เลิกได้ตัวเปล่าเลยก็มีแต่รู้สึกเสียตู้เย่มีอยู่ไหนเนี่ยจะไปยาวรู้สิฮะจ้องขอละแกเนี่ยเอาเนาะไอ้ขาใจเนี่ยเต้นน่ะเผาะลูกค้าลูกค้าอยู่ลูกเปียวๆเปลี่ยนรถไล่ดาวเนี่ยที่คุณดีเลยไอ้พวกนี้เปลี่ยนรถไล่ไปแล้วไปจ้ะอ๋อตู้เย่ที่ชื่อว่าตู้ตาด้วยเส้นเนี่ยลาหัวเนาะด้วยเส้นเนี่ยสระเลยเว้ยแต่ก็เรามิวอุเอกันเนี่ยเปล่ามิวอุอันเนี่ยเปล่าใต้เนี่ยสิโอ้ช่วยลายอ่ะช่วยลายราคามิวเอกันเนี่ยเปล่าใต้เนี่ยยาวมาเลยเว้ยยัดจ่าเลยหัวเนาะเอลูมิวลูช่วยลายเนี่ยลูใต้เนี่ยไม่ยาวขึ้นสัจจามาเขาจะเอ็มมิวพี่เด้ยดีเราใช้พิซซ่าเนี่ยบ่เนาะป้องไล่ยาเองตัวเดี๋ยวไม่ได้ตรีเตะตัวเราบ่เนาะไอ้เราไอ้ดิยักโกตูน่าพิซซ่าตัวนี้เปล่าไอ้ลูกเจ้าขอตัวเราบ่เนาะเจ้าขอตัวเจ้ามาเลยเว้ยโตเจ้าเนี่ยเชี่ยขาพงศ์พี่ชายเจ้าเนี่ยเลยโตเจ้าหนีเลยบ่ล่ะไอ้โตเจ้าหน้าแม่ดาวเบ้ชาลีมาโตเจ้าฮะฮู้บ่อูอังบัวบ่เอาเสียตีก็เอาเสียต้องหัวแต่ถ้าเราเจ้าหน้าไม่เป็นก็ไอ้ที่เจ้าโมไอ้ลูกดูเชื่อมากูพี่เฉยไปหรอกเจ้าขอตัวเจ้าหน้าไม่อยากเขียนโต้เลยมาเชื่อมาทักแกทักแกไปหรอกดูตาดีลาบอยู่ตาพูดยิ่งเลยว่าแกตาไม่ห้อยหลังลิดเองก็แต่เนี่ยยาวลุ่ยเสียไม่ถ้าจะหนีเขาก็ตื่นเลยไหมไอ้ขาใจนะไม่มีบีโอถ้าเนี่ยตื่นตัวอะไรบ้างตัวอะไรขาใจหรอแต่ขาใจเขาเจ้าเลย
ပါတယ်လက်ပေါင်းကိုခံပြီးတော့ပဲမြုပ်ပြီးတယ်လို့ပြောတာပဲဗျာနော်ဒါတော့ပုံပေါ်လို့ရေးထားတာပဲဖြစ်မယ်ထင်ပါတယ်အားဖြင့်နေနေအဖို့မဆက်ဆံလိုက်တာဟိုတော့ပြောရမှာပေါ့နော်ဒီမှာအဲအဲ့လိုမျိုးလို့ဆက်ဆံတော့သူလည်းပဲပဋိပ္ပိရသွားတယ်ဗျာကိုရသွားတယ်ကိုရသွားလို့ကိုမောင်းဝေါ်ကြီးနဲ့ဖြစ်နေတဲ့ခါကျတော့အဲမြို့သူရက်သူရွာသားတွေကတော့သူ့ရဲ့ယောက်ျားမယောက်ျားကိုသူသွဲကြတော့တာပေါ့နော်အဲယောက်ျားယောက်ျားသူ့ရဲ့ချွေးမဟိုသူကမဟုတ်နဲ့ပါလို့တာဒီလူမှာပရိသေတွေတီးတာလို့ဆိုနေလို့အဲကြီးနဲ့ဥပဒေနဲ့ပြောကြတော့မှာပေါ့နော်ပြောကြတဲ့ခါကျတော့ဒါလည်းမဟုတ်တာကိုမခံနိုင်ဘူးပေါ့နော်မခံနိုင်တော့အဲဟုတ်တဲ့အတိုင်းသူတို့ဖြည့်ရှင်းရတာပေါ့နော်ဒါမဟုတ်ဘူးဒါငါသားရဲ့မျိုးပါဟဲ့ပေါ့ငါသားရဲ့မျိုးပါဟဲ့ဟာခင်ဗျားတို့ကဘုန်းကြီးရောက်သွားတာအရှင်းနဲ့လောက်တော့ကြာတယ်ဘယ်လိုလုပ်ပြီးခုမှမျိုးရတဲ့အရာဟုတ်ပေါ့အဲအဲ့လိုမျိုးလူလည်းပြောကြတာပေါ့နော်အဲ့လိုမျိုးရွာထဲမှာတော့ဥပဒေနဲ့ဖြစ်တော့တာပေါ့နော်အဲ့ဒီဥပဒေနဲ့ဖြစ်တဲ့အခါကျတော့အဲဆုံးဆောင်သွားကြတဲ့ယဟန်ကြီးကြားလာတော့အဲ့ဒီရှင်သူဒိဋ္ဌာကသူ့ရဲ့မယားဟောင်းကိုတွားနေပြီးတော့ကာမဂုဏ်မှုပြုတယ်ဆိုရင်သူ့ရဲ့မယားဟောင်းဒီပါအဲဒီပရိရှိတယ်ပေါ့တော့အဲဒီလိုပဲပရိသေတွေရှိနေတယ်လို့အဲသူ့ရဲ့မိဘကနေပြီးတော့ဖြည့်ရှင်းနေတယ်ပေါ့အဲ့ဒါဟုတ်လေလားမဟုတ်လေလားသိရအောင်သူ့ရိဒါဝေးကြည့်ရမယ်ဆိုတော့မေးကြတာပေါ့ကြောက်ရောက်တဲ့ခါကျတော့ရှင်သူ့ရိဒါပေမယားဟောင်းကိုမဲအဲ့လိုကာမဂုဏ်မှုပြုပြီးတကလားပေမယားဟောင်းဒီပါပရိသေတွေတည်နေတယ်ဆိုတာပြောနေကြပြီအဲ့ဒါဟုတ်လားကျင်းသူတွေနားလဲဟုတ်ပါဗျာတဲ့ပြောလိုက်တာပေါ့တော့ဒီမှာသူလည်းဟုတ်တာဟုတ်တော့ဟာအမေရန်လုံးနေပြီးတော့မိမနဲ့ကဘယ်လိုပြီးရလဲလားပေါ့ဟုတ်တော့တကယ်တော့ဒီနေရာလေးကလည်းပြောစရာစကားလေးရှိပါသေးဗျာတော့ပြောစရာစကားလေးရှိတယ်ဆိုတာအဖို့မဆက်ဆက်ကြတယ်လို့ဆိုတာဟာဟုတ်တော့ဒါလူတလေးပေါ့တော့အဲ့ဒါပါအဖို့မဆက်ဆက်တာဟာဆက်ဆံကြလို့ဆက်ဆံတာလားဟုတ်ဘူးနော်ဒီမှာအဲ့လိုမဟုတ်နဲ့ဘုရားရာသူဆက်ဆံတာလားဘုရားရာဆက်ဆံတာဆိုတော့ပါရမှုကိုသူမသိပ်ဘူးဒီမှာဘုရားရာဆက်ဆံတာဆိုတော့အဲ့လိုဆက်ဆံခြင်းလို့ဆက်ဆံတာဆိုတော့ပါရမှုကိုဒါသိမ့်ပိုက်ပါပေါ့နော်ဟောဒါလည်းပဲဓမ္မတာဖြစ်ပါလေဗျာနော်ခုနကတော့သူရှင်သူဒိဋ္ဌာကသူဘုရားရာဆက်ဆံတာလေအေးသူဒီလိုပဲလာပြီးတော့တောင်းနေတယ်သူတို့ရဲ့ပစ္စည်းတွေဆုံးရှုံးသွားပါဆိုရင်လို့ဒီလိုတောင်းနေဒါလည်းသူတို့ကမိပါဆိုတော့တမှုဆဆနဲ့တောင်းပိုင်ခွင့်ရှိတာပဲပေါ့အဲ့တော့ငါဒါပေးခဲ့ပြီးသွားတော့ပါပဲနောက်လည်းတောင်းတော့ဘူးပေါ့ဆိုပြီးတော့တော့ဒါဝန်တရားပဲမဟုတ်လားဗျာတော့ဒီနေရာလေးလည်းတဲတဲလေးတော့ဟိုပြောကြတဲ့ကားတစ်ခုတော့ရှိတာပေါ့ပြောကြတဲ့စကားတစ်ခုရှိတယ်ဆိုတော့ဘာလဲလို့ဆိုတဲ့ခါကျတော့ဘုရားနော်အဲ့ဒီအကြောင်းအရာလေးကတခါဘုရားကြီးရောက်သွားတယ်ခါနော်ဘုရားကြီးရောက်သွားတဲ့အခါကျဘုရားသွားလျှောက်ကြတာပေါ့အဲ့တော့ဘုရားရှင်ဘုရားရဲ့တပည့်ရှင်လူဒိတာကသူ့ရဲ့မယားဟောင်းကိုတွန်းနေပြီးတော့မြူပေးခဲ့တယ်ဆိုပြီးဒီကလာဖို့ဘဆက်ဆံတဲ့အတွက်သူ့မယားဟောင်းဒီမှာကိုယ်ပရိသေပြီးနေပြီတဲ့ဘုရားပေါ့အဲ့ဘုရားကိုသွားလျှောက်တဲ့အခါကျကဲတလို့ဆိုရင်ရှင်လူဒိတာကိုသားကြီးကိုလွတ်လိုက်ကြဆိုတော့အဲပြောရရင်ရှင်သူဒိဋ္ဌာကိုဘုရားကြီးလွတ်တာပေါ့နော်အဲလိုပဲရဟန်းတွေကလည်းလိုက်သွားကြတာပေါ့ဗျာနော်ကဲအဲ့ဒီဘုရားကနေပြီးတော့မေးတာပေါ့အဲသူဒိဋ္ဌာမင်းအဲ့လိုပဲသူများတွေရဟန်းတွေကနေပြောနေကြပြီအေမယားဟောင်းကိုမင်းကနေပြီးတော့အဘောဘဆက်ဆံတယ်လို့ဆိုတဲ့အကြောင်းပေါ့အဲမင်းကဟုတ်တယ်လို့ပြောတယ်လို့သူတို့ကပြောကြတယ်အဲ့ဒီမင်းပြောတာဟုတ်သလားပေါ့เออရှင်ธุรินทร์น่ะแหละพญาไม่รอดแหละหุบไปเลยพญาตัวเลี้ยงเสียแล้วไม่ชิวหั่วเสียแล้วไม่ชิวเลยตัวตายาနေတယ်ဟာမဟုတ်တာဟုတ်ရတော့ตายาနေတာဆိုတာကတော့တောက်တာမျိုးပဲလှုပ်ချင်နေတယ်ဆိုရင်ကတော့ဖုံးออกมาပေါ့เนาะသူတောက်တာမျိုးလှုပ်ချင်တာမရှိဘူးလေသူကဟိုတရားအရာဟိုတရားကြည့်အောင်တော့သူလှုပ်ခဲ့ရမှာလားအဲလို့ဆိုတော့ဟုတ်ပါတယ်လို့ပြောလိုက်တဲ့အခါအာရှင်ธุรินทร์น่ะရေးတဲ့အဲ့လိုမလုပ်နဲ့လို့ထားပြီပေါ့နောက်ဆိုရင်အဲ့လိုမျိုးလိုမလုပ်နဲ့ပေါ့အဲ့လိုမျိုးလိုလုပ်တယ်လို့ဆိုရင်တော့
ตุยานีเยบ่าวเน่มาเว่ผิ่ผิ่ยานีอูโกเว่หนีจาเร่อุสุเร่มาเว่ผิ่ผิ่ไอ้ตุรีอะหนีปิ๊ดฮายานีอะเบลุตุรีเล่โตหลูรีเน่บ่าทุโลเล่ผู้ป่ารีเสร็จสันนี่ดาเบ้เน่ขอเปียวจาหรอมาไอ้หลูผิ่เด่ด้วยไอ้หลูမျိုးหลูดาเสร็จสันเน่ลุเสร็จเนาะนองเสร็จสันเด่ผู้นี้สุเลยเนาะไอ้ผู้นี้ฮะผู้นี้ผิ่กะเป็ดสิဟုတ်တတ်မှတ်လိုက်တာပေါ့နော်အမဒါပြင်းညက်တာဗျာနော်ပြင်းညက်တယ်ပြင်းညက်တယ်ဆိုတာတကယ်ကတော့ဘုန်းကြီးဖြစ်ကပြည့်စည်လို့ပြင်းညက်တာဟာအဲငါကတော့ဘုန်းကြီးဖြစ်ကဘယ်လိုဟာလို့လည်းမသိဘူးဘုန်းကြီးဖြစ်ကပြက်တာဘယ်လိုဟာလို့လည်းမသိဘူးတမချက်မရှိဘူးလေဘုရားတမချက်မရှိဘဲနဲ့သူပါလုံးနေလို့ဖြစ်တော့အဲခန္တီပရမန်တမုန်တိဒိဋ္ဌာနဲ့ဟုတ်နော်အဲဆံငါရဲ့တကြိမ်လောက်ဩဝါဒပေးဟာအဲတကယ်တော့တိခဏဟာအများဆုံးပဲဟုတ်တော့လားအဲတကယ်ဆိုရင်ဒါအဲနေချနာဟာတော့ဖြစ်ဒါအများဆုံးပဲ ਨੇ အဲဒီလိုလေးပေါ့အတိတ်ပဲပေါ့နော်အဲလိုရှိတာလေး ਨੇ ဩဝါဒပေးတာပဲရှိတယ်ဘုန်းကြီးတွေလည်းပဲတရားနဲ့နေတာဆိုတဲ့အခါကျတော့ဒါဟိုအငြိနေရတာဆိုတော့လည်းပဲဘာမှသူတို့လုံနာတွေကျူးတာတွေမရှိဘူးဟုတ်လားအခုအရှင်သူတွေကလည်းသူလည်းလုံညင်တာကျူးညင်တာမဟုတ်ပါဘူးသူလည်းတရားရနေတဲ့ပုဂ္ဂိုလ်ပဲじゃနော်လုံညင်တာကျူးညင်တာမဟုတ်ခဲနဲ့သူကနေပြီးတော့ဘာဖြစ်လို့ဒီလိုမျိုးလို့လုံလိုက်တယ်လေပေါ့အဲသူမရဟောင်းကိုဘာဖြစ်လို့သူဒါမှမဟုတ်ပြုလိုက်တယ်လေတောင်းဖို့အရာဝတရားအရာမဖြစ်မနေရလည်းပဲတောင်းဆိုတာခံနေရပြီလို့ဆိုတဲ့အခါကျတော့ဒါကြည့်တော့တော့သူလုံလိုက်တာတည်းအဲ့တော့ဒါလေးကိုပြောမှာတော့ဓမ္မေထုံလားဟုတ်နော်မေထုံဆိုတာကဟိုမတိန်ရဲ့မေထုံရဲ့လို့နှစ်ခုရှိတယ်ဟုတ်လားဗျာ။အဲမတိန်ဆိုတာကတော့သူကသဘောမတူဘူး။ကိုကပဲပြုချင်တယ်။ဟုတ်နော်။အဲသူကသဘောတူလို့မဟုတ်ဘူး။ကိုကတည်းပြုချင်လို့မဟုတ်လို့ပြုလိုက်တယ်ဆိုတော့ဒါမတိန်လို့ပြောမှာပေါ့နော်။အဲကိုကသဘောမတူဘူး။သူကပြုချင်လို့ပြုလိုက်တယ်ဆိုလိုက်တာမတိန်လို့ပြောမှာပေါ့နော်။တကယ်ကတော့နှစ်ဦးနှစ်ဖက်သဘောတူပြီးတော့ဟုတ်ကိုပြောက်သွားကြတယ်ပေါ့နော်ကိုပြောက်သွားတယ်ဆိုတာအဲငါဆိုတဲ့ယောက်ျားတော့မရှိတော့ဘူးသူဆိုတဲ့မိန်းမဆိုလည်းမရှိတော့ဘူးသူတည်းအဲသူဆိုတဲ့မိန်းမနဲ့ငါဆိုတဲ့ယောက်ျားဟာတပေါင်းတည်းဖြစ်သွားပြီတစ်စိတ်တည်းဖြစ်သွားပြီတဝါနဲ့ဖြစ်သွားပြီရှင်းတာပြောကြတယ်မဟုတ်လားတစ်စိတ်တဝါနဲ့စိတ်တဝါနဲ့ဆိုတာတစ်စိတ်တဝါနဲ့ဆိုတာတကယ်ကိုကိုအတူဖြစ်သွားတယ်လို့ဒီလိုထူတာပါနော်သူရဲ့ငါရဲ့ခွဲကြမရှိတော့အဲ့ဒီအနေထားမျိုးဖြစ်တာကိုဒိဋ္ဌဝါနဲ့ဖြစ်တယ်ဒါပြောရတာပေါ့နော်အဲ့ဒီဒိဋ္ဌဝါနဲ့ဘုမကိစ္စဆောင်ရကြတာကိုမိထုံကိုခေါ်တာလို့ဒီလိုပြောရမှာဗျာနော်ဒါလေးကလည်းပဲဘယ်သူမှဖွင့်ထားတာမရှိပါဘူးဗျာနော်ကျုပ်တို့အတိတရားနဲ့ကျုပ်တို့အနေဖွင့်လိုက်တာပါဗျာနော်ဆိုလိုတာကတော့မိထုံကမိထုနာဆိုတဲ့ပါဠိကအချင်းချင်းဆိုလိုပြောချင်းချင်းနှစ်ခုပေါင်းလိုက်တဲ့တစ်ခုဖြစ်တာဒါအချင်းချင်းဖြစ်လာတာပါဗျာနော်အဲယောက်ျားနဲ့မိန်းမပေါင်းလိုက်တာယောက်ျားနဲ့မိန်းမပေါင်းလိုက်တဲ့အတွက်သူ့ကိုသူယောက်ျားမလည်းမကြည့်တော့ဘူးမိန်းမမလည်းမကြည့်တော့ဘူးသူတို့ကောင်းတာတစ်ခုတည်းပဲသူတို့ကနေပြီးတော့နှုတ်မွေးဆက်ပြီးတော့နေကြထိုင်ကြတာဟုတ်အဲအဲ့ဒီလုပ်ငန်းလုပ်တာကိုမိထုံလုပ်တာလို့သူခေါ်တာပေါ့နော်ကျန်းနေပြီးတော့အဲမိထုရတမဝတိဒေဝိယမိထုံကိုပြွေးမယ်ဆိုရင်အဲဘာသာကြီးကဟောဒီအတ္တဝါတော့အဲဘုန်းကြီးဆိုရင်တော့ဖြင့်ဒီဒီသာသနာတော်ကနေပြီးတော့မပေါင်းကြနဲ့တော့ဟာဒီလိုမျိုးလို့ကျန်တဲ့ရဟန်းတွေကိုပြောလိုက်တာပေါ့နော်အဲဒီလိုမျိုးလို့မိထုံမှုပြုတယ်ဆိုလို့ရှိရင်တော့ဖြင့်ဒီသူသာသနာတော်သားကိုယ့်ရဲ့တရင်သုံးပေါ်မိတ်ဆွေဖြစ်နေမပေါင်းကြနဲ့တော့အတူတူလက်မိတ်ကြနဲ့တော့စားလည်းအတူတူမစားကြနဲ့တော့ကိစ္စဝိတ္တဆောင်ရဲ့လည်းပဲအတူတူမဆောင်ရဲ့ကြနဲ့တော့လို့ဟာဒီလိုပြောလိုက်တာနော်တန်ခါဆိုတာကဣဋ္ဌဝိဇ္ဇာတွေလည်းအတူတူဆောင်ရွက်တယ်။ကိုယ်မပါဘဲနဲ့ဆောင်ရွက်လည်းသူဆောင်ရွက်တာကိုသဘောတူတယ်။ဟုတ်နော်။အဲအတူတူဆောင်ရွက်တယ်အတူတူသားတယ်အတူတူအိပ်တယ်ဟုတ်လား။အဲလိုပြောလို့ရှိရင်တော့တသားတည်းဖြစ်နေတာကိုတန်ခါလို့ပြောပါဗျာနော်။တသားတည်းဖြစ်နေတာကိုပေါင်းမိတယ်လို့ပြောရတာပေါ့နော်။အပေါင်းအယောင်။တန်ခါဆိုတဲ့သူစကားကိုယ်တိုင်ကအပေါင်းလို့အဓိပ္ပာယ်ရောက်တယ်ဗျာနော်။ကိုကပါတီခရတဲ့တတူရဲ့လို့ပြောကြတာပါပါတီဆိုတာပါတီဝင်နေအများကြီးကိုသူ့ပေါင်းပြီးတကလားဒီလုပ်ငန်းတစ်ခုတည်းလုပ်ကြတာအဲ့ဒါကို
ปาดีลูกขอรับบ่เนาะกุตังกาสราแลฮอดีลูกกันตะคูแล้วเวอริยะเตียตะคูแล้วเวลุจาระบ่เนาะเอ้อราอตังกาลูกขอรับสรอกกินูตังกาอภิกะจาဖြစ်လိုက်ကြတော့လို့ဆိုတာမျိုးပေါ့ဗျာအဲ့ဒီနေရာမှာမေထုံဆိုတဲ့စကားကတကယ်တော့အရင်သူဒိဏကမေထုံကမဟုတ်ပဲဟုတ်တော့တမသူကသူ့ရဲ့စိတ်ဓာတ်ကိုဘုတစ်ဖက်သူနဲ့ရော့နှောပြီးကြတာသူ့စိတ်ဓာတ်တော့ပျောက်သွားတဲ့အနေအထားမျိုးရောက်အောင်သူလှုပ်လိုက်တာမဟုတ်ဘူးဒါဝန်ကြီးဝတရားကြီးလှုပ်လိုက်တာပေါ့နော်အဲ့ဒါကိုမသိကြဘူးပြရှေးခါကလေတမမသိကြတော့တကယ်တော့သူကိုမတော့ဆက်ဆံတယ်ဟုတ်တော့ကိုမဆက်ဆံတဲ့အတွက်သူ့ရနေပြီးတော့ထွက်เสียရှိတယ်ဒီယောက်ျားကြီးကထွက်တယ်တုတ်ထွက်တော့ထွက်မှာပေါ့နော်အဲ့ထွက်တယ်ဆိုရင်တော့လေမိမရဲ့မျိုးဦးနဲ့တော့ပေါင်းပြီးပါပေါ့နော်အဲ့သူကလည်းမျိုးဦးဆင့်လာတဲ့အချိန်ထွေပေါ့ဗျာနော်အဲ့အဲ့လိုမျိုးလိုဖြစ်တဲ့အတွက်ဒါပရိသေရသွားတာပဲဖြစ်တယ်ဗျာနော်တကယ်သူစိတ်ပါပြီးကလာသူကပဲဒါကိုတာယာတယ်လို့ဆိုပြီးဒါတော့ပြအတော်ကောင်းတဲ့ဟာပဲဒါတော့ပြငါရှောင်းတာလားတက်တက်ရှောင်းနေရတာဟုတ်တော့မှာနော်အဲကောင်းတဲ့ဟာကတော့တကယ်ကောင်းတဲ့ဟာပဲနဲ့စိတ်ဓာတ်ကမပြတ်ဖြစ်ပြီးကြလားကိန်းကြံနေတာမျိုးဆိုရင်တော့ဒါကတော့မိထုံပေါ့တော့ခုတူကိန်းကြံနေဘူးဟုတ်တော့ရှင်လူတွေကအဲသူတာဝန်ရတာဝန်ကြီးအောင်သာလုပ်လိုက်တာပြီးပြီအာနားကိုတို့ကမွေးထားတယ်ပစ္စည်းဝါရင်ငါခေမေးရစုထားကြတယ်စုထားတာကိုတို့ပစ္စည်းအဆုံးချုပ်ခံရတာမျိုးကိုငါနေပြီးတော့လှုပ်ပေးပါလို့ပြောတဲ့ခါကျလှုပ်ပေးဖို့တာဝန်ငါမှရှိတာဖြစ်တဲ့အတွက်ဒါထာလှုပ်ပေးလိုက်တာဟုတ်တော့အဲ့ဒါလေးကိုမြင်ရပါဗျာနော်အဲ့လိုဖြစ်တဲ့အတွက်အရှင်သူဒိဏကတော့မင်းကတော့အဲပထမပုဂ္ဂိုလ်ဟုတ်နော်အဲဖြစ်တဲ့အတွက်အဲမင်းတော့ပါရတိကမကြောက်ဟုတ်ပါရတိကကြားတယ်လို့ပြင်းရပေမဲ့လို့လည်းပဲအရှင်သူဒိဏကတော့ရမ်းမဟုတ်တော့ဘူးလို့အတိမမဖြစ်ကြဘူးဗျာနော်အဲလို့ဘာလို့မဖြစ်တာလဲနော်သူကတာဝန်ရလုပ်တာဘူးဗျာနော်သူတကယ်လို့ကဆွဲပြီးလောက်တာဆိုရင်တော့သွားပြီပေါ့နော်အဲသူကလည်းပဲဒီသာသနာပေါ့လေနေရှင်နဲ့စိတ်ဖြစ်မှာမဟုတ်တော့ပါဘူးဗျာနော်ဒါလေးလည်းပဲအဲချက်ချက်ဖွဲ့ဖွဲ့နဲ့ပြောကြရှိလို့ဘုရားချုပ်ကလည်းပဲခင်ဗျားတို့အတိပေးချက်ပြီးပြောနေတာပါဗျာနော်ခင်ဗျားတို့ကရရရနေတယ်ဟုတ်နော်အဲအဲ့လိုဆိုတော့ဒီတကားနဲ့လည်းတော်တော်တော့ကုန်သားပြီလို့ပြောကြတယ်နော်အဲဒီကားနဲ့လည်းအခြေခံတော့ကုန်သွားပြီ။ကုန်ဝင်မဲ့ဒါလည်းပဲအကျိုးများပါတယ်ဗျာ။ဘာလို့ဆိုတော့ဘာလို့ဆိုတော့အဖိုးမဆက်ဆံတိုင်းဟုတ်နော်။အဖိုးမဆက်ဆံတိုင်းပါရတိကကြာတာမဟုတ်ပါဘူးလို့ဒီလိုဆိုလိုတာပေါ့နော်။တော်တဲ့တနေရာမှာတွေ့တယ်ဗျာ။အဲ့ဒါတော့တိတိကျကျဟုတ်တယ်လားမဟုတ်လားတော့ဒီဘုန်းကြီးတစ်ပါးကလည်းအဲဒီဦးရဲ့ကြီးကပါအဲ့ဒီကပေါ့နော်။ချန်ကြီးရဲ့မှာပေါ့နော်တရားဝိဟိဆိုတရားတော်ကြီးရဲ့လို့ဆိုတာပါအဲအိတ်နေတာပြောစင်တော့မြောက်ကောင်းပြူအိတ်နေပေါ်ရပါတယ်တောင်လေးကြီးကတိုက်တဲ့ခါကျတော့သူ့ရဲ့အဝတ်တွေလည်းလမ်းနေတာပေါ့နော်အဲဒီကနေ့ဘာတွေကလမ်းနေတော့ပြောစင်တော့သူ့မပေါ်သေးတဲ့အားတွေလည်းပေါ်နေတာပေါ့ဗျာနော်ဒီတဲ့မှာထင်းကွေလာတဲ့ဝိသုမီတယောက်ကနေပြီးတော့မြင်တဲ့ခါကျသူစိတ်မထိန်နိုင်ဟုတ်တော့စိတ်မထိန်နိုင်တဲ့အတွက်အဲဒီဘုန်းကြီးရဲ့အဲလေငါဝတ်ခါတဲ့သူ့ရဲ့လေငါတဲ့ကိုတွင်းလာပါတော့အဲတွင်းပြီးတော့တခါတဲ့သူလဲအားရတဲ့ခါကျတော့ဒါအပြတ်သွားတာပါတော့အဲခုနကတော့ remember တယ်လို့ပဲအောင်းမိနေလို့ရပါတယ်နော်ပြီးတဲ့ခါကျတော့သူ့ရဲ့လေငါကစိုးနေရစွန့်နေတာပါတော့မဖြစ်တာလဲပါတော့အဲမဖြစ်တာလဲဆိုတော့တကယ်ကြတော့ဒါဆိုလဲသူလဲပဲဒါဟိုမေထုံပြူတာပေါ့လို့ပြောချင်စရာကြီးနော်မေထုံပြူတာမဟုတ်ဘူးဟုတ်တော့သူ့ဒီကိုတမကနေပြီးတော့အနိုင်ယူပြီးတော့သူလှုပ်ချက်တော့လှုပ်သွားတာလို့သာပြောပါတော့မဟုတ်လားဗျာအဲနောက်တစ်ခါဟိုမျိုးသမီးတယောက်ပေါ့နော်အဲဒီမျိုးသမီးတယောက်ကိုမတိတ်ချင်တယ်ဗျာနော်ဒီမျိုးသမီးကလည်းဟိုဘိက္ခုနီပေါ့နော်အဲဘိက္ခုနီကိုဘိက္ခုနီမဖြစ်ခင်တော့ကြိုက်ခဲ့တဲ့သတိပါတယောက်ကနေပြီးတော့သူ့ထားတယ်မတိတ်ချင်တယ်နော်ပရိရိတော့လည်းသူကမတုံ့လို့ပါတင်းကျင်ခါပြီပဲသူ့ကိုသူဝိညာဉ်ခံရတာကိုဇန်နေရန်နေလဲအတိပေးတာပဲသူကအဲဘုရားလည်းပဲအတိပေးတာပဲဘုရားနေခေါ်ပြီးစစ်သေးတယ်ကဟုတ်တယ်လားဟုတ်တယ်ပဲပြောတာပါပဲနော်ဟုတ်တယ်ပြောတယ်သူ့ရောပါရတိကကြားလားသူ့ရောပါရတိကမကြားဘူး
ဟုတ်တော့ပါရဒိကကြားတယ်ဆိုတာဟာမေထုံမပါရဒိကကြားတာအမေထုံမပါရဒိကကြားတာဆိုတာမေထုံဆိုတာဘာလို့မပြောနှုတ်နှစ်ခက်ရဲ့တာယာပူရှူတဲ့ဖြစ်ကိုလို့ဒါမေထုံကိုအ내ပေါ်ကြီးချင်လို့တရားရှောက်ခွင့်လိုက်တာပါဗျာနော်ဒီမှာဗျာတကယ်လို့မှအဲအ내ကျင့်ပြီးလောက်တာဆိုတော့မေထုံဟုတ်ဘူးလို့တော့ပြောမှာပေါ့နော်ဥပါခုခေတ်မှာကြားရလေဟောတဲ့ကလေးနေကိုအာအမျိုးသမီးတွေကိုစေသားတွေကနေပြီးတော့ပဋိဉ္ဇဉ်နဲ့ဗာညာနဲ့ပေါ့ဗျာနော်ပဋိဉ္ဇဉ်နဲ့တကယ်တော့လည်းပဲဘယ်လိုလဲဟိုအနောက်ကဒီရခိုင်နေရအနောက်ကဟောလေးနေလေဟိုအဲဘင်္ဂါလီရောဘင်္ဂါလီထွက်အောင်ပါတယ်ကိုရိုဟင်ဂျာရိုဟင်ဂျာအဲရိုဟင်ဂျာမိန်းကလေးတွေကိုပဋိဉ္ဇဉ်ရတယ်ပေါ့နော်အဲ့ဝရိယကဟုတ်လို့လားဗျာလို့ဖြစ်တိုက်နေတဲ့အချိန်ကတော့လေမတိတ်ရလဲကြည့်နေတဲ့စိတ်ပေါ့ထွားဘူးလို့ကျွန်တော်ပြောတာပေါ့ဗျာဘုန်းကြီးဝင်းကပြောကြည့်တော့ဟုတ်တယ်ခုကြီးလူပြောနေတာတော့အဲ့ဝရိယကြည့်တာပဲဒါနဲ့ဩလို့ဒီလိုလည်းဖြစ်တာဟုလို့ပေါ့နော်လူတွေလူငတ်တွေဖြစ်နေကြပါမဟုတ်လားဗျာနော်အဲ့တော့အဲ့လိုမတိတ်ရင်ခံရတဲ့အခါမှာဒီမိကလေးတွေကသူတို့လည်းตายရတယ်လို့ဆိုလို့ရှိရင်ဆွဲနေမှာပေါ့ကို့ဝရိယကြည့်တဲ့သူကိုမမောနေမှာပေါ့နော်မမောနေပြီးတော့အဲ့ဒီလူတောင်မခွာနိုင်မဲနဲ့တခါလေတခြားခြားတစ်ခုခုဖြစ်နေမှာဗျာနော်ဒါဘသူများပါလေအဲဘယ်လိုအနေထားရှိရသူလဲဒါပါလဲဆိုတာမျိုးနဲ့သူကတ်နေမှာမဟုတ်လားအခုတော့ကတ်မနေဘူးဟုတ်နော်အဲ့တော့ဗတိချင်းခံရတယ်ဆိုတာနားလည်ရမှာဒီလိုနားလည်ရမှာဟာလို့ပေါ့နော်အဲ့တော့ကျုပ်ပြောမိတယ်ဆရာလေးတော်ဆရာလေးကိုမျိုးသမီးပဲဆိုပြီးကြလာတယ်။လူရတဲ့တွေကမတိတ်ကြလဲ။ဘာလို့ဆိုရင်လဲ။ဟုတ်တော့။ဟုတ်လို့ဆိုရင်တော့ကိုတရားဖို့နဲ့ပါယူတာပါမဟုတ်တာ။ကိုရဲ့ဥဒေလာကြောင့်ကဒါသာမဟုတ်ဘူးလေ။ကိုဥဒေလာကြောင့်ကလုံးဝလူတွေရဲ့အကျင့်ပန်ကိုရကြဖို့ရတဲ့ဥဆောင်ပြီးတော့ဟောပြောတဲ့လုပ်ငန်းပဲဖြစ်တယ်ပေါ့နော်။အဲဒါကြောင့်မို့လို့အဲဘယ်လိုပဲကိုအနိုင်ကျင့်ပြီးဒီကလာပြုဒုက္ခလုံးလုံးမဆိုရင်လဲ။အဲ့ရပါမပြပြတော့လည်းမဟုတ်ဘူးပေါ့နော်အဲအဲ့လိုမျိုးလို့ပြောရတယ်ဗျာနော်တကယ်တော့ဒီလိုကလည်းဒီကြက်ကတော့တော်နေပဲလို့ထင်တယ်ဗျာနော်အဲ့ကျွတ်ကတော့သိနေပြီဖြစ်တဲ့အတွက်ကတော့ဒါကိုပြောတာပေါ့နော်တကယ်တော့ဒီတူနဲ့တူကပြတ်တာပြီးသလားပေါ့နော်သူကလည်းကိုယ်ကိုချစ်ကိုယ်ကလည်းသူ့ကိုချစ်ချစ်တာတွေကများလာပြီးသလားသူ့ကိုကတော့တကူလုံးကိုအလိုက်ချင်တယ်သူကလည်းသူ့တကူလုံးကိုအလိုက်ချင်တယ်လို့စိတ်လေးပေါက်ကြတာပေါ့ခဗျာအဲ့လိုပေါက်တဲ့အချိန်မှမှဒီအဟိုမတွေဆက်ဆံကြရတာတော့ဒါတော့မေထုံဖြစ်မှာပေါ့နော်ဘယ်လိုမျိုးပဲနေရတော့လဲအဲမေထုံဖြစ်မှာလဲပေါ့နော်အဲမေထုံဆိုတဲ့စကားကိုကိုအနေကလည်းမပေါ်ကြဘူးပြန်နော်အဲကျုပ်တို့ကဒါကိုခက်ခက်ခဲခဲဟုတ်နော်အနေပေါ်ပြီးတော့ထားထားတယ်လို့သူပြောကြတယ်ပေါ့နော်အဲ့တော့အဲ့လိုမျိုးလို့ဖြစ်တဲ့အတွက်ဟောတလူကဒီဖိုမကာမဂုဏ်တွေကိုသာဆွဲနေတယ်ဆိုရင်တော့သာသနာ့ဘောင်လည်းပဲနေဖို့ရမတည်မြတ်တော့ဘူးဟုတ်လားတခြားတန်ရှင်းတဲ့လူတွေနဲ့လည်းပဲဆက်ဆက်ပွေရမဖြစ်နိုင်တော့ဘူးဟုတ်လားအဲ့ဒါကြောင့်မို့လို့ပြရတယ်ပြီးတော့မေထုံဖြစ်တဲ့ပုဂ္ဂိုလ်ကိုအမေထုနာသဘာဝတိတေဝိယမေထုံသဘောကိုသာမိဝဲလိုက်မယ်ဆိုရင်ပါရဒီကိုဟောဒီအတ္တဝါတော့ဆိုပြီးပါရဒီကကြာပြီးတော့မှတ်ရမယ်လို့ဆက်မျိုးလို့သတ်မှတ်ခဲ့တာဗျဟောနော်အဲ့ဒီသတ်မှတ်ချက်ကိုပြညာလို့ခေါ်တာပေါ့နော်ငကောရှိနေတာမဟုတ်ဘူးဟုတ်နော်ငကောရှိနေတာမဟုတ်ပေမဲ့လို့လည်းပဲအဲ့ဒါကိုအဲ့ဒီတိုင်းမှတ်ထားပြီးပြီလားဒီအသိဖြစ်တဲ့တန်ခါဆိုတဲ့ဟာထဲမှာသူ့တန်ခါမဟုတ်တော့သူဖြစ်နေသတ်မှတ်ရမှာလို့ခါမျိုးလို့ဒါမျိုးဆိုဖျားလှုပ်ပြီးခဲ့တာပေါ့ဗျာနော်အဲ့ဒါကိုပြညာတယ်လို့ပြောရတာပေါ့နော်ဒါပြညာတော်တွေအများကြီးရှိတဲ့ခဲနေပြီးတော့အဘိညာတိတဲ့ကပါရဇိကဆိုရဲဟာတဲ့ကပထမဆုံးပါရဇိကဖြစ်တဲ့ပထမပါရဇိကပါနော်အဒီเจ้าရာလေးကိုပထမပါရဇိကပညာချက်ကိုပေါ်လွှဲလာအောင်တရှိတဝိနဲ့ကျုပ်ကလည်းထုတ်ပြောလိုက်တာပါဗျာနော်ရှင်ပါဗျာအဲ့ပညာတာကတော့เจ้าလေးကပြက်ချက်လည်းပြက်ပါပေါ့နော်အဲ့လိုတင်းတင်းတင်းမဟုတ်ပဲနဲ့အဲယူတူရီရဲ့ဒီအနေထားနဲ့မကညီတဲ့ဟာမျိုးဆိုရင်လည်းမလုပ်ခွရအတွက်ပြင်းရတာဖြစ်ပါပေါ့နော်အဲ့ဒါကတော့လည်းပဲကုလသလို့မရတဲ့အချက်အထိဒါဖြစ်သွားတဲ့နည်းနည်းမှုမရှိဘူးဟုတ်နော်အဲဒါကနေပြီးတော့အာဖတ်ဖြေတယ်ဆိုတော့ဒါကိုမတိလို့ပါ
နောက်ဆိုရင်တော့ဒါမျိုးသူငြူးလို့တော့မဟုတ်ဘူးလို့ပြောလိုက်တယ်ဆိုရင်ဒါပြေးသွားတဲ့အာဘတ်တွေလည်းရှိတာဟုတ်ရတော့အဲ့ဒီကုလို့မရတဲ့အာဘတ်ဆိုလို့ရတယ်ပဲခုနသုံးလေးခုတော့ရှိတာပါဗျာတော့အဲ့ဒီလေးလောက်ကတော့တကယ်ကိုယ်ကမတည်မြတ်တော့တာဖြစ်တဲ့အတွက်ကုလို့မရတာဖြစ်တာပေါ့နော်တဏှာတွေကတော့ကုရတာကြီးတယ်ပါပဲလို့သူပြောတာပေါ့နော်ကုကျင်တဲ့စိတ်ပါမတော့ရမှာပေါ့နော်ကုရရတယ်ဆိုပဲလို့လဲအာဒီတော့အဲကလည်း sorry ပါဗျာနဲ့ဆိုလို့တော့လည်းပြေးသွားဘူးလို့ပြောမှာပေါ့နော်တကယ်ကိုကိုသူ့ဟာကိုအပြည့်မြင်ပြီးတကလားဒါတော့ပြေဟုတ်တာပဲလို့သူပြောတော့ဆင်တော့ဒါမျိုးမလုပ်တော့ပါဘူးလို့ဆိုရမျိုးတကယ်စိတ်ဓာတ်ဖြစ်ရပါတော့တကယ်စိတ်ဓာတ်ဖြစ်ရင်အဲဒါလေးတော့လည်းပြေးပြောက်ပြီးတော့သွားတော့ပါပဲဗျာနော်အဲဒီလိုမျိုးလို့အမျိုးမျိုးပညာတွေကိုအမျိုးမျိုးသတ်မှတ်ချက်တွေကိုဗျာနေပြီးတော့ပညာခဲ့တာကိုအပညာတော်လို့သူပြောတာပါနော်အခုတော့ခရိယာနှုတ်မုစလင်နှုတ်ဟိန္ဒူတို့ဆိုတဲ့ဟာတွေကတော့အဲဒီလိုမဟုတ်ဘူးသူတို့ဟာတွေကတော့တခါတည်းအဲဒီမိညာချက်ကိုမင်းတို့မကျူးလွန်လိုက်နဲ့ကျူးလွန်တယ်လို့ဆိုတာကိုငါမင်းတို့သိပြီးနောက်တရားစီရင်တဲ့အခါကျရင်တော့တကယ်လို့များတွေ့ရရင်တော့အဲဒီသူတို့ဖြစ်ငရဲမိနဲ့ရှုပ်ပြလိုက်တဲ့အတွက်မင်းတို့ဆိုတဲ့ဖြစ်ရဟာကမ္ဘာလောကထဲကနေပြီးတော့တုံညဖြစ်အောင်ပျောက်သွားခံရမယ်အဲ့ဒီတော့ကိုမဟုတ်တော့ပဲနဲ့ဇီရိုဖြစ်သွားတယ်လို့ဆိုတဲ့အဖြစ်ဖြစ်တော့ဒါအကြောင်းရုပ်ဆုံးဖြစ်မှာမဟုတ်လားဗျာတော့လူဟာအပ္ပဆုံးကကိုပဲဗျာတော့မှန်ပါဗျာအတ္တတမံပြိမာနတ္ထိဆိုပြီးတော့ဒီလိုတော့ပြောတာပါလားအတ္တတမံကိုနဲ့တူတဲ့ပြိမာချစ်စရာအရာဆိုတာတဲ့နတ္ထိမရှိဘူးတဲ့နော်တကယ်တော့ကိုနဲ့တူတဲ့အရာချစ်ကြမရှိဘူးကိုကချစ်ဆုံးပဲကိုကချစ်ဆုံးဆိုတော့လောကကြီးမှာအပြောက်ခံရမှာကိုအကြောက်ဆုံးအရာကိုပြောပါသေးကိုပဲဟုတ်ရဲ့အဲ့လိုဆိုအဲ့ဒီကိုပျောက်သွားအောင်ကိုခါရဲသူဖျားရရနေတော့အပြစ်ပေးလိုက်မယ်လို့သူပြောတယ်ကနော်အဲ့လိုဆိုတဲ့အခါကျတော့အဲ့ဒါသူတို့ပြညတ်ဆိုတဲ့ဟာရေးခဲ့ရနော်အဲသူတို့ဖျားရရပြညတ်ချက်ပေါ့နော်သူတို့ဖျားကအဲ့လိုမဟုတ်ပါဘူးတို့ဘုံကြီးကနေပြီးဘုံကြီးဖြစ်ကနေပြီးတော့ပြတ်သွားတယ်လို့ဆိုတာပဲရှိပါသေးဗျာတော့သူလူလို့လူပါပဲဗျာဟုတ်တော့သူကနေပြီးတော့ကောင်းတော့ရတာတွေလုပ်နေမှဆိုရင်လည်းအဲတကယ်ကိုလူဖြစ်နေတရားဓမ္မတွေရှာရင်လည်းတရားရမှာပါပဲဗျာတော့ကဲဘုံကြီးဖြစ်ကတော့ပြည့်ပြည့်သွားမှားလုံလို့ပြည့်ပြည့်သွားပြီပြည့်ပြည့်သွားပြီးနောက်ဒါတော့ဖြင့်တရားကိုရကျင်တယ်ဆိုပြီးခါလာအမှန်နဲ့အတိုင်းပဲတွန်းနေကြည့်ပြီးလို့ဆိုရင်လည်းပဲသူတရားရပါပဲမဟုတ်လားတရားရတယ်ဆိုရင်သူလည်းလူကောင်းတယောက်ပါပဲလို့ဘယ်လိုပြောရမှာပေါ့နော်အဲ့တော့လူဖြစ်ကပျောက်သွားတာမဟုတ်ပါဘူးပြတ်သွားတာမဟုတ်ပါဘူးတော့ခရိယာကပြည့်ရတော်ကိုကျူးလွန်လိုက်လို့ရှိရင်တော့လူဖြစ်ကပြတ်သွားပါတာမှန်ပါအမှုတလေလည်းပဲသူရဲ့ပြည့်ရချက်ကိုကျူးလွန်လိုက်ပဲဆိုတော့အဲလူဖြစ်ကနေပြတ်သွားပါတာမှန်တော့နော်အဲ့တော့သူကကြောက်ကြအကောင်းဆုံးလို့ပြောရမှာပေါ့တော့အဲဒီတို့ဘုရားဘာသာရဲ့ဒီပညာတော်ဖြစ်တယ်မြတ်စွာဘုရားရဲ့ပညာတော်ဟာဒီသာသနာဝဋ်ထမ်းဖြစ်ကတာပြည့်သွားတာပါဗျာတော့တော်ပါပရိဖြစ်ကတော့မပြည့်ပါဘူးလို့သူပြောရမှာပေါ့တော်သုံးနိုင်ထိုးရင်သုံးနိုင်ထိုးတာရေဟုတ်ပါတော့အဲ့လိုဆိုတော့ဒီပညာဆိုတာဟာသူတို့ဘုရားပညာတာဝီနည်းပဲပညာတယ်ဝီနည်းပညာတယ်ဆိုတော့သူ့အဖွဲ့အစည်းအပိုင်ဆိုင်ရာကနေပြီးတော့ကြပြပြတဲ့လူတယောက်ပဲဖြစ်တယ်။ကျန်တဲ့လူဖြစ်ကြတော့မပြပြပါဘူးလို့သူပြောပါပါတော့။မှန်ပါဗျာ။အဲဒါတော့ပြောလို့ရှိရင်တော့အကျိုးတို့ဗျာကပြည့်ညတ်တယ်ဆိုတာကသူ့ကိုဖြည့်ရှိပြတာမဟုတ်ပါဘူး။ဟုတ်လား။မှန်ပါဗျာ။အဲသူ့ရဲ့ဒီသမဏတွေနဲ့ပေါင်းရောက်ပြီးနေတဲ့အဖြစ်ကတော့ဒါပြည့်စည်သွားတာပါတော့။အဲလောက်ပဲဖြစ်တယ်။အဲအဲ့လိုမှမလုပ်ဘူးလို့ဆိုလို့ရှိရင်တော့ဟုတ်တယ်သေးသေးတော်တော်ဒီပညာချက်ကလေးပေါ့ဟိုဟာကမြန်ကလေးတပင်လောက်မနှုတ်အောင်အဲ့ဘုန်းကြီးတို့ကနှုတ်တယ်ဆိုတာဗျာနှုတ်တယ်ဆိုလို့ရှိရင်ဒီမြန်မနှုတ်နဲ့ဟာမင်းမနှုတ်ကောင်းဘူးလို့ပြောတယ်ဆိုတာဗျာဘုရားမနှုတ်အောင်လို့ပညာထားတယ်ဆိုတော့ကွာမျက်တည်ရှုပ်နေတာဆိုတာတုတ်တာကတော့ကောင်းတာပေါ့မင်းပညာလာကြီးကကောင်းမှာမလားနဲ့ဟောပြန်ပြောမယ်ဆိုတာဗျာဘယ်လိုစင်းတော့မြန်မနှုတ်အောင်နေတိုင်းဘူးဆိုတော့အေးမေအဲ့ဒီပညာချက်တော်လောသားလာပဲအလုံးအနေလက်ခံထားတဲ့အရာကိုမင်းကျော်လွန်လိုက်ပြီဆိုရင်ဒီအချိန်ကတော့မင်းကျော်လွန်သွားပြီဟောဒီလိုပြောရပါပါတော့အဲ့ဒီအချိန်ကိုကျော်လွန်သွားပြီလို့ဆိုရင်တော့ဒါအဲ့ကျော်လွန်တော့သူ့ဘာဖြစ်ပေးတော့
เอาละแล้วถ้าอภิเบียมาวตีวิยาอวัตเนี่ยเวบอยู่ล่ะเนาะตะเกเรอภิเล่มปี้ท่านจ๋าอูตัวตัวบอกมาเนี่ยเนาะตะเกเรดุขะอวัตลุสุเรอาวะคลีหลอกบ่เนาะบ่รู้ก้าวลุสุเรอาวะบ่อุบาริยัวได้ตั๋วได้ยัวได้ตั๋วได้คามาดุญญะอีตั๋วได้เนี่ยละฉาปีเนี่ยแหละเข้าบ่เนาะดุญญะอีตั๋วได้เนี่ยสิอูตองสีเนี่ยเนี่ยมาသူများရင်တော့သွားပြီမျက်စိတောင်းစီနဲ့မတော်ဟိုကြည့်ဒီကြည့်နေတခါလေကြည့်ရစင်တော့လေအိရှာပဲခံနေပါမလဲကွာတော့ဆိုလိုချင်တော့ဒီဘုန်းကြီးတို့ခဏခဏလာလေလို့ကဲဦးကသူကဟိုဝါကြည့်တရားကြည့်နေတယ်ဘယ်လိုဖြစ်မှာပေါ့နော်အဲလို့ဆိုတော့အဲ့လိုမလုပ်သွားဘူးဆိုပြီးတော့ဘုရားကနေတော့ပြင်းရတာပေါ့နော်ဒါဒုက္ခဘာတင်းစီလို့အဲ့လိုဒုက္ခဘာတင်းစီဆိုပြီးတော့ဒုက္ခဘာတင်းတော့ကဲမင်းအဲ့လိုရလို့မကြည့်ကောင်းဘူးဗျာမကြည့်လို့ရှိရင်ဒုက္ခဘာတင်းမှာလို့ဒုက္ခဘာတင်းတော့မဖြစ်လေကွာအော်အဲ့လိုလိုပြောရတာဗျာအဲ့လိုမဆောင်သေးဘူးသူများပြောလည်းမရဘူးလို့ဆိုလို့ရှိရင်အဲ့ဒီပုံကြီးဘယ်နဲ့လောက်လို့ခင်ဗျာဘယ်နဲ့မှမလို့ခင်ဗျာပြစ်ထားလိုက်ဖို့မရှိတော့လေလူပြောရမှာလို့ဗျာနော်အဲဘုရားလက်ထက်ကပြစ်မထားဘူးအဲ့လိုမျိုးလို့အာလုံးတန်ခါလက်ခံထားတဲ့သေးသေးလေးစီမင်းကလေးပဲမလိုက်နာဘူးလို့ဆိုလို့ရှိရင်မလိုက်နာတဲ့ပုံကြီးကိုတခါတည်းတန်ခါနေခေါ်ခေါ်ပြီးတကယ်လာမင်းတရားမလိုက်နာဘူးကြရတယ်ဟုတ်လားဟုတ်တယ်ဘာလိုက်နိုင်ရရှိလဲမျက်မြင်နေရှိနေတာရှုပ်တာဥစ္စာဒါတွေရှင်းနေတာတော့မကောင်းလို့လားပေါ့မတရားလို့လားပေါ့အတွက်နေပြန်ပြောဆိုမင်းကမဟုတ်ဘူးတန်ခါအလုံးအနေပြီးတော့ဒီညိုတဲ့ဒီစည်းကမ်းကိုလိုက်နာနေရတဲ့ဟာကိုမင်းကနေမလိုက်နာပဲနဲ့မင်းဖောက်တယ်ဆိုလို့ရှင်းတာတော့မင်းတန်ခါစည်းကမ်းကိုပျက်စီးနေစေတယ်အဲဒါကြောင့်မို့လို့ပျက်စီးနေတာဖြစ်တဲ့အတွက်မင်းကတန်ခါစည်းကမ်းကိုဖျက်ဆီးတဲ့သူဖြစ်တဲ့အတွက်တန်ခါနေပြီးတော့မင်းကိုဒါပြထားလိမ့်မယ်ပေါ့ပြထားလိမ့်လို့ပါဘောလို့ပြထားရင်ထားပထားရင်နေဟောပြန်ပြောရဲဆိုတော့ရတော့ပြထားရင်ထားပထားရင်နေဆိုကောင်းပြီဆိုတော့ခြားတယ်ပြထားတဲ့ကံကိုဆောင်ကြတော့တာရတော့ဒီသူ့ကိုဒါပြထားတယ်ဆိုတော့ကံမျိုးသဘောတူကြလားပြထားမယ်ကဲသဘောတူတယ်သဘောတူရင်တိတ်တိတ်ပဲနေကြဆိုရင်တန်ခါရရတိတ်တိတ်လေးနေပါလေဆိုရင်အလုံးကသဘောတူတယ်ပေါ့တော်တူတယ်ဆိုတော့အဲ့ဒီဘုန်းကြီးကိုပြစ်ထားလိုက်ပြီ။သူဘုန်းကြီးမဟုတ်ဘူးလို့တော့မပြောဘူး။ဘုန်းကြီးပဲ။ဒါပေမဲ့သူ့ကိုပြစ်ထားတယ်။ဘယ်လိုပြစ်ထားတော့ဆိုရဲ။သူတဏှာအစီအစီလုပ်တယ်ဆိုအဲ့ဒီဘုန်းကြီးမပါကြအောင်။တဏှာအစီအစီလုပ်တဲ့အခါမှာအဲ့ဒီဘုန်းကြီးပါလို့ရှိရဲ။အဲ့ဒီအစီအစီကတဏှာ1000စီဝေချင်စီဝေ။အဲ့ဒီစီဝေပြတ်သွားတာ။ဟုတ်ကဲ့နော်။ဘာအစီအစီပြတ်သွားပြီဆိုရင်တော့ဘာဆုံးပြတ်ဆုံးပြတ်။ဆုံးပြတ်ချက်လည်းမတည်တော့ဟုတ်လို့ဖြစ်သွားတယ်ကတော့အဲအဲ့ဒီခါကြီးကလည်းအတော်ကြီးတယ်လို့ပြောကြတော့နော်အဲ့ဒီပြတခါမှအဲ့ဒီအပြစ်ကိုရေးယူတာမတွေ့ရဘူးပြဟုတ်နော်ပကံခိတော့လည်းရေးယူတယ်လို့မကြဘူးအင်းဝခိလည်းရေးယူတယ်လို့မကြဘူးကုန်းဝခိလည်းရေးယူတယ်အင်္ဂလိပ်ခိလည်းရေးယူတယ်ဒီလိုဝါသပါလခိဟုတ်တော့မှာနော်ကြော်လိုက်တော့ဒီခိဘယ်ချင်းမှမဒီလိုမျိုးလို့ခါရတယ်ရေးယူတယ်ဆိုတာမရှိဘူးလို့သူပြောကြလို့ပါနော်တကယ်ရတော့တရားပြင်းရထားတယ်ဆိုရင်ဒီပြင်းရချက်ဟာမတည့်မြတ်တော့ဘူးဆိုရင်ဘယ်ကြနှုတ်ကြတန်ခါးပြနှုတ်လို့ရတယ်မနှုတ်ပဲနဲ့တော့မကျူးလို့တဲ့ဟုတ်လားကျူးလို့မီးလို့ဆိုရင်တော့ခုနပြောခဲ့တဲ့ကံဆောင်ခံရမှာပဲအပြစ်ခံရမှာပဲဟုတ်နော်တန်ခါးရဲ့ပြစ်ပယ်တာခံရပြီလို့ဆိုရင်တော့တင်းတူပါလို့လို့ရမှာလေတန်ခါးအနေနဲ့နော်အဲလုံးလုံးလို့မရတဲ့အတွက်သူ့ရဲ့သိခါတွေကအကုန်ကြကုန်တာလို့သူပြောကြလို့နော်နောက်ဆုံးပိတ်တော့သူကနေပြီးတော့လက်လျှော့ပြီးတကလားပြီးတော့အပြစ်ပြင်ပါပြီခင်ဗျာနောက်ကိုတော့ပြောပါမယ်ခင်ဗျာနဲ့ဆိုမှသူ့ပြန်ပြီးတော့ကန်ဆောင်ယူပါမှာဗျာနော်အဲအဲ့ကြရင်တော့သူကငကူတော့ဝါ90ရထားတဲ့ခေတ်လေဝါ90ရဖြစ်မှာပေါ့နော်အဲဝါ30ရဆိုလဲဝါ30ရနေရာမှာပေးမှာပေါ့နော်ဆက်ဆိုလို့ရတော့ပြင်သူအဲ့ဒါတွေမလိုက်နိုင်ဘူးလို့ထင်တာတော့ခုနလိုကဆောက်ခါရင်ကတော့ဟုတ်နော်ဘာမှကိုလုံးလို့မရဘူးတဝါဘက်မရတဲ့လူလောက်တော့သူအသုံးပေါ်ပဲဟုတ်နော်သူပါရဲ့ကိုပဲစီဝေးကပြတ်တယ်လို့ဆိုတဲ့အခါကျဟောပြီးရောပေါ့နော်ခုခေတ်တော့အဲ့ဒါမရှိဘူးညာအဲ့တော့ဘုန်းကြီးတွေလို့အဲ့ဒါမရှိဘူးလို့ဆိုတဲ့အခါကျလုံးချင်အောင်လုပ်နေကြတာပေါ့လို့ဟောဒီလိုပြောရတော့ပါဗျာနော်အဲ့တော့အဲ့လိုမျိုးလို့လဲတာအကြောင်းဆက်သွားလို့လို့ပြင်းရတော့လည်းဆက်လျံပြီးတော့ပြင်းရချက်ကဘလောက်လဲလေးနဲ့တယ်ဟုတ်တော့အဲပြင်းရချက်ကဘလောက်လေးနဲ့တယ်ဆိုတော့အဲ့ဒီလေးနဲ့လာလဲနှုတ်လို့လဲရတယ်ဟုတ်တော့နော်အဲတကယ်ပဲ
เจ้าจูเนี่ยยืนยืนเนี่ยสูบยาจ้ามาอุบยานอ๋อเฮ้ยลูกเชิดด้วยดาลิ้งหูยมยาเร่ลูกสุเรติตนาหกุปิดาการอ๋อใช่ไหมพี่เอ๋ติตนาจ้าเร่ข้าจารอเลยเว้ยตัวบินยาดามหกุเอ๋ติตนาจ้าเร่ข้าจารอตัวยมยาอะไรแต่ดาราพิจิตรยาเร่ดาราบัดยาหูเข้าใจไหมเอ๋เดียร์เร่ด้วยการอ๋อดูรับเชื่อทุกข์ในลมยาวมาเว้ยบัดยาเร่ด้วยการอ๋อตัวทุกข์เรายาวมาเว้ยเข้าใจเนาะถ้าเว้ยตัวนี้ก็ที่เบี้ยเราไม่พิจารณาเรื่องนี้ก่อนเนาะเออหนูสุดาชุดลูกยาจะมาเรื่อยไปที่ตระหนักเรื่อยยาวมาเนาะแต่เจ้าเนี่ยดูยาเราปีนี้ได้ไปเจ้าเนี่ยพิจารณาถ้าเราหนูชุดลูกยาเนี่ยตาตระหนักถ้าเกิดเราไอ้ที่ตระหนักเรื่อยลีลาปีศาจละไอ้ที่อะไรก็ตีเราลูกจ้ามาเข้าใจเนาะไอ้เดียร์เลยมันตีเราหูลุ่มสุดเลยขนาดเราทีนั้นเลยทีนั้นมาไม่ตีปีนี้เลยปีนี้มาไม่ตีปีนี้กูทีนั้นเราพิจารณาชั่วโมงที่เราทำเรามาวันนี้เนี่ยอภิเษกของเราในไทยเดลลุอธิการพูดยาพูดยาอะไรแล้วเนาะชั่วโมงเบี้ยวเบี้ยวมาทั้งหมดเลยมาในขายมาสำหรับที่เราไม่ชี้เลยจะมีเรื่องอะไรกันเลยเป็นเลยเนาะไอ้สุดาเดี๋ยวเราเมื่อสุดาจะเนี่ยพงศ์ยี่เดียร์ตัวเมียๆเราพนันดีจีจ่าจ่าเราบอกเนี่ยช่วยยืมพงศ์ยี่เดียร์เราพนันมันจีจ่าตัวเราช่วยเจ้าพนันมันจีจ่าโอ้เปลี่ยนแบบเสียแต่เราแค่เดียร์เราหนีออกมาสุดาบุไรด่าเลยหลงเข้าอย่างเนาะเป็นยาบ้าเนี่ยอยู่เช้ากูจ้าจ้าชาบุทานไหนจ้าชาทายบุลุงข้างในเนี่ยด้วยไอ้เช้ากูจ้าเลยเราโหเช้ากูชาเลยวะเนาะไอ้เราเขาจีริเป็นยาบ้าเนี่ยเอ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 ดีอยู่อย่างเนาะเอ้ออะไรโอ้ดีเนี่ยเทศนาเนี่ยตาปิญญาโดนเนี่ยฮะชาณาจักรีโอ้คุณจะเลี้ยงกล้วยตัวอีกหรอที่มาเลยเนาะใช่ไหมพี่อ่ะเออใช่ไหมเอาไปดูได้เลยจอดตัวอีกทีนึงแกจอดยาเราดูยาเนาะใช่ไหมพี่อ่ะเขาจะรอเออตาลี่อะไรที่เราดูวัดตาจะก้าวไปอยู่ที่มาเลยว่ารู้สิเนาะแต่ก็ตะคุณเดินตะคุณไปฮ่าฮ่าแต่ดูยมยาเจ็บเสียดไปฮ่าแต่ดูปัญญาเชี่ยวผิดแต่ลูกสุดท้ายก็ตีอะไรผิดแต่ด้วยปัญญาเชี่ยวแต่เนี่ยปัญญาเชี่ยวมันเดียวมันหกคู่มันเดียวจะเราต้องปัญญาเนี่ยโมโหตอนเนี่ยปัญญาอะไรอยู่ไม่ผิดแต่ก่อนเนาะแต่ถ้าจะโมโหก็ว่ามาชี้นี่แหละโอ้เดี๋ยววิ่งอ่ะดีปัญญาชี้นี่อยู่ฝ่ายอะไรไปเดี๋ยวไม่รู้นะตัวอะไรไปอีดีเล่นนี่เราไม่พูดละเออคืออย่างนี้ตัวโมทีเล่นเดี๋ยวใส่เลยปัญญาเนี่ยเราไม่พูดละเออเราเว็บเสียด้วยจุดูพี่อาร์โอ้พี่อาร์เนี่ยบาดาพี่อาร์เนี่ยมาเลยทุกอย่างต้องมาละพี่อาร์ว่าเป็นซาดาชีเลยพี่อาร์ใช่ไหมว่าเนี่ยซาดาไม่ชีเลยพี่อาร์เขาละแค่จะบอกเลยแต่แกกูเว้ยดีแต่ยาสุดเลยฮะจุดูติดลิ้นเนี่ยท่าไม่หลุดทุระบ่อยเนาะติดยมยาเจ้าบ่อยติดมากกูพี่ไปติดยมยาเจ้ากูจุดว่าเนี่ยมันติดไปเนี่ยติดยมยาเจ้ายมยาตูพี่เนี่ยโอเคละจุดูพยาวเว้ยตาโก้เนี่ยเนาะที่ดูเราเพียรตัวเราไปเลยตัวเบี้ยวกับเนาะแต่แกเนาะจุดูพยาวอ่ะแต่แกชิคู่อะไรโก้เนี่ยอะไรชิคู่กับโก้เนี่ยกับหกูอย่างเนาะแต่เราดูว่าจีบเนี่ยพวกกูสุดาตู้หลีตาเนี่ยพวกกูอย่างเนาะแต่สภาพเราแต่สุดยอดเนาะกูคิดว่าที่กูเรียนจีบเนี่ยพวกกูสุดก็ลีดาพยาจาระไปพูดละเอ้ยลูกพยาก็เลยลีดาพยาจามาบอกยานอเอ้ยลูกเชื่อด้วยเอ้ยลูกแท้จริงลูกพยาก็มาปูยาบาหูลูกทุลุ่งละบอกยานอเออตู้ชิคุเรศูบิโรกงลูกมาได้ยันไล่ตายาเบาไล่ต้องเดี๋ยวละนอเอ้ยลูกพยาดาวดีเป็ดลูกเอวดีเสียลูกจาระตุยอะไรบอกยานอจุลูกพยาเล่นให้การโอ้ต้นได้แต่ได้สุดเลยเจ้าหน้าที่อะเที่ยงยาตัวอะไรกันจ้ะพี่อาวุธพี่อะไรมาจ้าเลยเปล่าเพราะว่าพี่อะไรที่พี่ดูอะไรลูกที่จ้าแต่มาเนี่ยท่านเนี่ยแต่การขี่ตัวอะไรสูงชีเอแต่ละมาเมื่อเราพี่อาดูเลยสิเออยังถ้าว่าเรื่องที่พี่เราเชื่อคนเราอุจจาระหรือว่าไม่รู้ในหน้าบ่อนเนาะที่เรา
นี่ทางกูดูเปล่าเปล่าอะไรเสียแต่ไม่ทราบว่าอยู่ดีเลยลูกจ้ะบ้าๆตัวพยาลูกสาวอยู่ลูกแกอยู่ดีมีอยู่เนาะไอ้ลูกเนี่ยเราตัวเปล่าตัวละสุดถ้าอยู่ดีเราเปล่าอยู่เราว่าไปเปล่าเนาะแกชี้ที่ว่าเราไปโดนยาว่าเราเนาะแต่ดาลีว่าได้สิว่าได้ใช่มั้ยเนี่ยต้องเจอเราตารู้ขอพี่เราไปนี่ก็ช่วยจ๋าอ่ะตา